ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ26. ܕܘܢܝ ܝܐ ܡܪܝܐ، ܣܒܒ ܐܢܐ ܒܬܡܝܡܘܬܝ ܚܕܪܝ، ܘܒܡܪܝܐ ܣܒܪܝ ܠܐ ܫܥܫܢ. ܒܚܪܝ ܡܪܝܐ ܘܓܪܒ ܠܝ، ܣܪܒ ܟܘܠܝܬܝ ܘܠܒܝ. ܣܒܒ ܫܦܩܬܘܟ ܠܒܪܩܘܠ ܕܥܝܢܝ ܝܠܗ، ܘܚܕܪܝ ܒܣܪܣܬܘܬܘܟ. ܠܐ ܬܒ ܠܝ ܥܡ ܐܢܫ̈ܐ ܕܒܘܚܬܢ، ܘܥܡ ܦܠܝܡ̈ܐ ܠܐ ܥܒܪܢ. ܣܢܐ ܠܝ ܓܡܥܬ ܕܥܒܕܢ̈ܐ ܕܒܝܫܬܐ. ܒܬ ܚܠܠܢ ܒܚܠܝܨܘܬܐ ܐܝܕܬܝ، ܘܚܕܪܢ ܚܕܪ̈ܘܢܐ ܠܡܕܒܚܘܟ ܡܪܝܐ، ܠܡܫܡܘܥܐ ܒܩܠܐ ܕܫܟܪܬܐ، ܘܠܗܩܘܝܐ ܟܠܝܗܝ ܥܓܒܘܝܬܘܟ. ܝܐ ܡܪܝܐ، ܡܘܚܒ ܠܝ ܡܣܟܢܐ ܕܒܝܬܘܟ، ܘܒܝܬ ܡܫܪܝܐ ܕܐܝܩܪܘܟ. ܠܐ ܓܡܥܬ ܥܡ ܚܛܝ̈ܐ ܓܢܝ، ܘܥܡ ܐܢܫ̈ܐ ܕܕܡܐ ܚܝܝ. ܒܐܝܕܬܝܗܝ ܐܝܬ ܦܠܡܐ، ܘܝܡܝܢܝܗܝ ܡܠܝܬܐ ܝܠܗ ܪܫܘܬ. ܘܐܢܐ ܒܬܡܝܡܘܬܝ ܒܬ ܚܕܪܢ. ܦܪܩ ܠܝ ܘܪܚܡ ܥܠܝ. ܐܩܠܝ ܟܠܐ ܠܗ ܒܕܘܙܘܬܐ. ܓܘ ܓܡܥܬܐ ܒܬ ܒܪܟܢ ܠܡܪܝܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ27. ܡܪܝܐ ܒܗܪܝ ܘܦܘܪܩܢܝ، ܡܢ ܡܢܝ ܙܕܥܢ؟ ܡܪܝܐ ܩܠܥܐ ܕܚܝܝ، ܡܢ ܡܢܝ ܫܥܫܢ؟ ܟܕ ܩܘܪܒܢ ܠܗܘܢ ܥܠܝ ܒܝܫ̈ܐ ܠܐܝܟܠܐ ܠܒܣܪܝ، ܡܠܝܨܢ̈ܝ ܘܕܫܡܢ̈ܝ ܐܠܝ ܐܢܝ ܬܘܪܩܠ ܠܗܘܢ ܘܢܦܠ ܠܗܘܢ. ܐܢ ܫܪܝܐ ܥܠܝ ܡܫܪܝܬܐ، ܠܐ ܙܕܥ ܠܒܝ. ܐܢ ܩܐܡ ܥܠܝ ܦܠܫܐ، ܒܐܗܐ ܐܢܐ ܒܣܒܪܐ ܝܘܢ. ܚܕܐ ܛܠܒ ܠܝ ܡܢ ܡܪܝܐ، ܠܗܝ ܒܬ ܛܥܝܢ، ܕܝܬܒܝ ܒܒܝܬܐ ܕܡܪܝܐ ܟܠܝܗܝ ܝܘܡܢ̈ܐ ܕܚܝܝ، ܠܚܙܝܐ ܒܒܣܝܡܘܬܐ ܕܡܪܝܐ ܘܠܨܚܨܘܝܐ ܓܘ ܗܝܟܠܗ. ܣܒܒ ܕܒܬ ܛܫܐ ܠܝ ܒܡܛܠܗ ܒܝܘܡܐ ܕܒܝܫܬܐ، ܒܬ ܟܣܐ ܠܝ ܒܣܬܪܐ ܕܡܫܟܢܗ. ܥܠ ܐܝܣܪܐ ܒܬ ܡܪܡ ܠܝ، ܘܐܕܝܐ ܦܐܫ ܡܘܪܡܐ ܪܫܝ ܥܠ ܕܫܡܢ̈ܝ ܚܕܪ̈ܘܢܝ، ܘܒܬ ܕܒܚܢ ܒܡܫܟܢܗ ܕܒܚܐ ܕܩܘܚܬܐ. ܒܬ ܬܫܒܚܢ ܘܒܬ ܙܡܪܢ ܠܡܪܝܐ. ܫܡܥ ܡܪܝܐ ܩܠܝ ܟܕ ܩܪܢ، ܘܪܚܡ ܥܠܝ ܘܓܘܘܒ ܠܝ. ܐܠܘܟ ܐܡܝܪܗ ܠܒܝ، ܛܝܡܘܢ ܠܦܬܝ، ܠܦܬܘܟ ܡܪܝܐ ܒܬ ܛܥܝܢ. ܠܐ ܛܫܬ ܦܬܘܟ ܡܢܝ، ܠܐ ܡܩܠܒܬ ܒܚܡܬܐ ܪܓܘܟ. ܗܝܪܢܝ ܗܘܐ ܠܘܟ، ܠܐ ܪܦܬ ܠܝ ܘܠܐ ܫܒܩܬ ܠܝ، ܐܠܗܐ ܕܦܘܪܩܢܝ. ܣܒܒ ܕܒܒܝ ܘܝܡܝ ܩܡ ܫܒܩܝ ܠܝ، ܘܡܪܝܐ ܩܡ ܓܡܥ ܠܝ. ܡܠܦ ܠܝ ܡܪܝܐ ܐܘܪܚܘܟ، ܘܬܓܒܪܝ ܒܓܕܐ ܒܫܘܩܐ ܒܘܬ ܕܫܡܢ̈ܝ. ܠܐ ܣܦܬ ܠܝ ܒܪܙܝܐ ܕܡܠܝܨܢ̈ܝ، ܣܒܒ ܕܩܝܡ ܠܗܘܢ ܥܠܝ ܣܗܕ̈ܐ ܕܒܘܚܬܢ ܘܢܦܚܢ̈ܐ ܕܙܠܘܡܝܐ، ܐܢ ܠܐ ܗܘܡܢܝ ܠܚܙܝܐ ܠܛܒܬܐ ܕܡܪܝܐ ܒܐܪܥܐ ܕܚܝ̈ܐ. ܣܒܘܪ ܒܡܪܝܐ، ܙܪܒܢ ܘܚܝܠܢ ܠܒܘܟ، ܘܣܒܘܪ ܒܡܪܝܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ28. ܐܠܘܟ ܝܐ ܡܪܝܐ ܒܬ ܩܪܢ، ܩܝܝ ܠܐ ܫܬܩܬ ܡܢܝ. ܠܐ ܗܘܝܬ ܫܬܩܬ ܡܢܝ ܘܕܡܢ ܠܨܠܝܢܐ ܕܓܘܒܐ. ܫܡܥ ܩܠܐ ܕܢܘܢܝܬܝ ܒܓܥܝܬܝ ܐܠܘܟ، ܒܡܪܡܬܐ ܕܐܝܕܬܝ ܠܒܝܬ ܩܘܕܫܘܟ. ܠܐ ܓܪܫܬ ܠܝ ܥܡ ܒܝܫ̈ܐ ܘܥܡ ܦܠܚܢ̈ܐ ܕܥܘܠܐ، ܗܡܙܡܢ̈ܐ ܕܫܠܡܐ ܥܡ ܚܒܪ̈ܘܬܝܗܝ ܘܒܝܫܬܐ ܒܠܒܝܗܝ. ܗܒܠ ܠܗܘܢ ܐܝܟ ܦܘܠܚܢܝܗܝ ܘܐܝܟ ܒܝܫܘܬܐ ܕܥܡܠܝܗܝ، ܐܝܟ ܦܘܠܚܢܐ ܕܐܝܕܬܝܗܝ ܗܒܠ ܠܗܘܢ. ܡܕܥܪ ܦܘܪܥܢܝܗܝ ܐܠܝܗܝ، ܣܒܒ ܕܠܐ ܦܪܡܝ ܠܥܡܠܐ ܕܡܪܝܐ ܘܠܦܘܠܚܢܐ ܕܐܝܕܬܗ. ܒܬ ܬܠܚ ܠܗܘܢ ܘܠܐ ܒܢܐ ܠܗܘܢ. ܒܪܝܟܐ ܝܠܗ ܡܪܝܐ، ܣܒܒ ܕܫܡܥ ܠܗ ܩܠܐ ܕܢܘܢܝܬܝ. ܡܪܝܐ ܙܪܒܝ ܝܠܗ ܘܡܛܐ ܠܝ. ܒܝܗ ܣܒܪܗ ܠܒܝ ܘܦܝܫ ܠܝ ܗܘܝܪܐ ܘܦܨܚ ܠܗ ܠܒܝ، ܘܒܙܡܪܬܝ ܒܬ ܫܟܪܢܗ. ܡܪܝܐ ܝܠܗ ܙܪܒ ܐܠܝܗܝ، ܘܩܠܥܐ ܕܦܘܪܩܢܐ ܕܡܫܝܚܗ ܗܘ. ܦܪܩ ܠܛܝܦܘܟ ܘܒܪܟ ܠܝܪܬܘܬܘܟ، ܘܡܪܥܝ ܠܗܘܢ ܘܡܪܡ ܠܗܘܢ ܗܠ ܥܠܡ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ29. ܗܒܠܘܢ ܠܡܪܝܐ ܝܐ ܒܢܘܢ̈ܐ ܕܐܠܗܐ، ܗܒܠܘܢ ܠܡܪܝܐ ܐܝܩܪܐ ܘܙܪܒ. ܗܒܠܘܢ ܠܡܪܝܐ ܐܝܩܪܐ ܕܫܡܗ. ܣܓܘܕܘܢ ܠܡܪܝܐ ܒܣܩܠܐ ܕܩܘܕܫܐ. ܩܠܐ ܕܡܪܝܐ ܥܠ ܡܝ̈ܐ. ܐܠܗܐ ܕܐܝܩܪܐ ܩܘܪܩܡ ܠܗ. ܡܪܝܐ ܥܠ ܡܝ̈ܐ ܪܒܐ. ܩܠܐ ܕܡܪܝܐ ܒܚܝܠܐ. ܩܠܐ ܕܡܪܝܐ ܒܙܪܝܦܘܬܐ. ܩܠܐ ܕܡܪܝܐ ܒܬܒܪܐ ܐܪ̈ܙܐ. ܘܟܐ ܬܒܪ ܡܪܝܐ ܠܐܪ̈ܙܐ ܕܠܒܢܢ. ܘܟܐ ܡܪܩܕ ܠܗܘܢ ܐܝܟ ܡܘܓܐ، ܠܒܢܢ ܘܫܪܝܘܢ ܐܝܟ ܒܪܝܡܐ. ܩܠܐ ܕܡܪܝܐ ܡܢܕܘܝܐ ܠܗܒܐ ܕܢܘܪܐ. ܩܠܐ ܕܡܪܝܐ ܟܐ ܡܫܥܫ ܒܪܝܐ. ܟܐ ܡܫܥܫ ܡܪܝܐ ܒܪܝܐ ܕܩܕܝܫ. ܩܠܐ ܕܡܪܝܐ ܟܐ ܡܕܒܚ ܚܒܠܐ ܠܐܝܠܬܐ، ܘܟܐ ܫܠܚ ܡܝܫܬ̈ܐ، ܘܓܘ ܗܝܟܠܗ ܟܠܗ ܟܐ ܐܡܪ ܐܝܩܪܐ. ܡܪܝܐ ܥܠ ܛܘܦܢܐ ܟܐ ܝܬܒ، ܘܒܬ ܝܬܒ ܡܪܝܐ ܡܠܟܐ ܠܥܠܡ. ܡܪܝܐ ܙܪܒ ܩܐ ܛܝܦܗ ܒܬ ܝܗܒܠ، ܡܪܝܐ ܒܬ ܒܪܟ ܠܛܝܦܗ ܒܫܠܡܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ30. ܒܬ ܡܪܡܢܘܟ ܝܐ ܡܪܝܐ، ܣܒܒ ܕܓܪܫ ܠܘܟ ܐܠܝ، ܘܠܐ ܡܘܚܕܐ ܠܘܟ ܕܫܡܢܝ ܒܝܝ. ܡܪܝܐ ܐܠܗܝ، ܡܩܘܚ ܠܝ ܐܠܘܟ ܘܩܡ ܒܣܡܬ ܠܝ. ܝܐ ܡܪܝܐ، ܡܘܣܩ ܠܘܟ ܡܢ ܫܝܘܠ ܓܢܝ، ܡܘܚܐ ܠܘܟ ܐܠܝ ܡܢ ܨܠܝܢ̈ܐ ܕܓܘܒܐ. ܙܡܘܪܘܢ ܠܡܪܝܐ ܛܒ، ܘܫܟܪܘܢ ܠܕܟܪܐ ܕܩܘܕܫܗ. ܣܒܒ ܕܛܪܦܬܐ ܝܠܗ ܒܚܡܬܗ، ܚܝ̈ܐ ܝܢܐ ܒܪܙܝܗ. ܒܪܡܫܐ ܟܐ ܐܪܩܠ ܒܟܝܐ، ܐܝܢܐ ܒܨܦܪܐ ܟܐ ܐܬܝܐ ܫܒܚܬܐ. ܘܐܢܐ ܐܡܝܪܝ ܒܫܠܝܘܬܝ، ܠܐ ܫܥܫܢ ܠܥܠܡ. ܝܐ ܡܪܝܐ، ܒܪܙܝܘܟ ܡܘܟܠܐ ܠܘܟ ܠܛܘܪܝ ܙܪܒ، ܛܘܫܐ ܠܘܟ ܦܬܘܟ ܗܘܐ ܠܝ ܫܥܝܫܐ. ܐܠܘܟ ܡܪܝܐ ܩܪܐ ܠܝ، ܘܒܡܪܝܐ ܢܘܢܐ ܠܝ. ܡܘܕܝ ܦܝܕܐ ܒܕܡܝ ܒܨܠܝܬܝ ܠܓܘܒܐ؟ ܩܡܘ ܒܬ ܫܟܪܘܟ ܥܦܪܐ، ܒܬ ܡܕܥ ܣܪܣܬܘܬܘܟ؟ ܫܡܥ ܡܪܝܐ ܘܪܚܡ ܥܠܝ، ܡܪܝܐ ܗܘܝ ܗܝܪܢܐ ܐܠܝ. ܡܘܕܥܪܘܟ ܬܥܙܝ ܠܪܩܕܐ ܐܠܝ، ܫܪܐ ܠܘܟ ܣܩܝ ܘܩܡ ܚܠܨܬ ܠܝ ܚܕܘܬܐ. ܩܕ ܙܡܪ ܐܠܘܟ ܚܩܪܐ ܕܝܝ ܘܠܐ ܫܬܩ. ܡܪܝܐ ܐܠܗܝ، ܠܥܠܡ ܒܬ ܫܟܪܢܘܟ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ31. ܒܝܘܟ ܡܪܝܐ ܣܒܪܝ، ܠܐ ܢܟܦܢ ܠܥܠܡ. ܒܙܕܝܩܘܬܘܟ ܚܠܨ ܠܝ. ܡܟܦ ܐܠܝ ܢܬܘܟ، ܡܠܝܘܙܐ ܦܨܝ ܠܝ. ܗܘܝ ܐܠܝ ܠܐܝܣܪܐ ܕܩܠܥܐ، ܠܒܝܬ ܚܣܢܐ ܠܦܪܘܩܝ، ܣܒܒ ܩܝܝ ܘܚܣܢܝ ܐܢܬ ܝܘܬ. ܘܒܚܛܪ ܕܫܡܘܟ ܬܓܒܪܬ ܠܝ، ܡܚܕܪܬ ܠܝ. ܦܠܛܬ ܠܝ ܡܢ ܓܪܕܐ ܕܛܘܡܪܘܢ ܩܬܝ، ܣܒܒ ܐܢܬ ܝܘܬ ܩܠܥܝ، ܒܐܝܕܘܟ ܣܦܘܝܐ ܝܘܢ ܪܘܚܝ. ܦܘܪܩ ܠܘܟ ܐܠܝ ܡܪܝܐ، ܐܠܗܐ ܕܣܪܣܬܘܬܐ. ܟܐ ܣܢܢ ܠܢܛܪܢܐ ܕܒܛܝܠܘܝܬ̈ܐ ܕܘܓܠܢ̈ܐ، ܘܐܢܐ ܒܡܪܝܐ ܣܒܪܝ. ܒܬ ܦܨܚܢ ܘܒܬ ܚܕܢ ܒܫܦܩܬܘܟ، ܕܚܙܐ ܠܘܟ ܝܠܨܘܝ. ܝܕܥ ܠܘܟ ܒܥܝܩܘܬܐ ܕܓܢܝ، ܘܠܐ ܩܡ ܣܦܬ ܠܝ ܒܐܝܕܬ̈ܐ ܕܕܫܡܢ. ܡܘܟܠܐ ܠܘܟ ܐܩܠܬ̈ܝ ܒܕܘܟܐ ܪܘܝܚܬܐ. ܪܚܡ ܥܠܝ ܝܐ ܡܪܝܐ، ܣܒܒ ܕܥܩܠܐ ܐܠܝ. ܢܒܠ ܠܗ ܒܚܫܐ ܥܝܢܝ، ܓܢܝ ܘܟܝܣܝ، ܣܒܒ ܕܬܡ ܠܗܘܢ ܒܕܪܕ ܚܝ̈ܝ، ܘܫܢ̈ܝ ܒܬܢܚܬܐ. ܒܨܪܗ ܒܥܘܠܝ ܚܝܠܝ، ܘܓܪ̈ܡܝ ܢܒܠ ܠܗܘܢ. ܡܢ ܟܠܝܗܝ ܕܫܡܢ̈ܝ ܗܘܐ ܠܝ ܠܘܡܐ، ܘܠܫܒܒܝ ܪܒܐ، ܘܙܕܘܥܬܐ ܠܝܕܥܢ̈ܝ. ܚܙܝܢ̈ܝ ܒܥܠܘܠܐ ܥܪܩ ܠܗܘܢ ܡܢܝ. ܦܝܫ ܠܝ ܢܫܝܐ ܐܝܟ ܡܝܬܐ ܡܢ ܠܒܐ، ܗܘܐ ܠܝ ܐܝܟ ܡܐܢܐ ܛܠܝܩܐ، ܣܒܒ ܕܫܡܥ ܠܝ ܩܝܒܬ ܕܪܒܐ، ܘܙܕܘܥܬܐ ܡܢ ܚܕܪ̈ܘܢܐ. ܟܕ ܥܒܕ ܠܗܘܢ ܪܐܝ ܡܚܕܕܐ ܥܠܝ، ܠܫܩܠܐ ܓܢܝ ܚܫܒ ܠܗܘܢ، ܘܐܢܐ ܒܝܘܟ ܣܒܪܝ ܡܪܝܐ. ܐܡܝܪܝ ܐܠܗܝ ܐܢܬ ܝܘܬ، ܒܐܝܕܘܟ ܝܢܐ ܙܒܢܝ. ܦܨܝ ܠܝ ܡܢ ܐܝܕܐ ܕܕܫܡܢܝ، ܘܡܢ ܢܦܠܢ̈ܐ ܒܬܪܝ. ܒܗܪܢ ܦܬܘܟ ܥܠ ܪܓܘܟ، ܦܪܩ ܠܝ ܒܫܦܩܬܘܟ. ܝܐ ܡܪܝܐ، ܠܐ ܢܟܦܢ، ܣܒܒ ܕܩܪܐ ܠܝ ܐܠܘܟ. ܢܟܦܝ ܒܝܫ̈ܐ، ܫܬܩܝ ܠܫܝܘܠ. ܦܝܫܝ ܡܘܟܡܐ ܣܦܘ̈ܬܐ ܕܕܘܓܠܐ، ܕܟܐ ܗܡܙܡܝ ܥܠ ܙܕܝܩܐ ܫܘܗܪܢܘܬܐ ܒܚܬܪܬܐ ܘܡܣܠܝܬܐ. ܟܡܐ ܪܒܐ ܝܠܗ ܛܒܘܬܘܟ، ܕܛܫܝܐ ܝܘܬ ܩܐ ܙܕܝܘܟ، ܕܦܠܚ ܠܘܟ ܩܐ ܣܒܪܢܐ ܒܝܘܟ ܩܡ ܒܢܝ̈ܢܫܐ. ܟܐ ܟܣܬ ܠܗܘܢ ܒܣܬܪܐ ܕܦܬܘܟ ܡܢ ܦܬܢ̈ܐ ܕܐܢܫ̈ܐ. ܟܐ ܛܫܬ ܠܗܘܢ ܒܡܛܠܐ ܡܢ ܚܘܛܘܬܐ ܕܠܫܢ̈ܐ. ܒܪܝܟܐ ܝܠܗ ܡܪܝܐ، ܣܒܒ ܕܥܒܝܕ ܠܗ ܥܓܒܬܐ ܫܦܩܬܗ ܩܬܝ ܒܡܕܝܢܬܐ ܡܗܘܣܪܬܐ. ܘܐܢܐ ܐܡܝܪܝ ܓܘ ܬܫܘܫܬܝ، ܦܝܫ ܠܝ ܩܛܝܥܐ ܡܢ ܩܡ ܥܝܢܘܟ. ܐܝܢܐ ܫܡܥ ܠܘܟ ܩܠܐ ܕܢܘܢܝܬܝ، ܐܝܡܢ ܕܡܘܩܘܚ ܠܝ ܐܠܘܟ. ܡܚܒܘܢ ܠܡܪܝܐ ܟܠܝܗܝ ܛܒ̈ܐ، ܡܗܘܡܢ̈ܐ ܟܐ ܢܛܪ ܡܪܝܐ، ܘܟܐ ܦܪܥ ܒܘܫܝܐ ܠܥܒܕܢܐ ܕܚܬܝܪܘܬܐ. ܚܝܠܢܘܢ ܘܙܪܒܢ ܠܒܘܟܘܢ، ܟܠܝܗܝ ܣܦܪ̈ܢܐ ܠܡܪܝܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ32. ܛܘܒܐ ܠܗܘ ܕܫܒܝܩܬܐ ܝܠܗ ܓܢܗ̈ܐ، ܡܟܘܣܝܬܐ ܝܠܗ ܚܛܝܬܗ. ܛܘܒܐ ܠܐܢܫܐ ܕܠܐ ܚܫܒܢ ܡܪܝܐ ܐܠܗ ܥܘܠܐ، ܘܠܝܬ ܒܪܘܚܗ ܦܠܡܐ. ܟܕ ܫܬܩ ܠܝ ܒܠܥ ܠܗܘܢ ܓܪ̈ܡܝ، ܒܓܪܓܡܬܝ ܟܠܗ ܝܘܡܐ. ܣܒܒ ܕܐܝܡܡܐ ܘܠܝܠܐ ܝܘܩܪܢܐ ܥܠܝ ܐܝܕܘܟ. ܕܥܪܗ ܬܠܝܠܘܬܝ ܠܒܪܙܐ ܕܩܝܛܐ. ܚܛܝܬܝ ܒܬ ܡܕܥܢ ܐܠܘܟ، ܘܥܘܠܝ ܠܐ ܟܘܣܐ ܠܝ. ܐܡܝܪܝ ܒܬ ܡܘܕܢ ܥܠ ܓܢܗܝ ܠܡܪܝܐ، ܘܐܢܬ ܫܒܝܩ ܠܘܟ ܥܘܠܐ ܕܚܛܝܬܝ. ܒܘܬ ܕܐܗܐ ܒܬ ܦܪܦܠ ܟܠ ܛܒܐ ܒܝܘܟ ܒܙܒܢܐ ܕܡܫܟܚܬܐ. ܡܓܕ ܒܫܦܟܬܐ ܕܡܝ̈ܐ ܪܒܐ ܐܠܗ ܠܐ ܡܛܝ. ܐܢܬ ܣܬܪܐ ܝܘܬ ܩܬܝ، ܡܢ ܥܝܩܘܝ ܒܬ ܚܡܬ ܠܝ. ܒܙܡܪ̈ܝܬܐ ܕܦܘܪܩܢܐ ܒܬ ܚܕܪܬ ܠܝ. ܒܬ ܡܦܪܡܢܘܟ ܘܒܬ ܡܠܦܢܘܟ ܒܐܘܪܚܐ ܕܐܙܠܬ. ܒܬ ܥܒܕܢ ܪܐܝ ܥܠܘܟ ܥܝܢܝ. ܠܐ ܗܘܝܬܘܢ ܐܝܟ ܣܘܣܐ، ܐܝܟ ܟܘܕܢܐ ܕܠܝܬ ܦܪܡܝܬܐ. ܐܝܢܝ ܕܐܬܝ ܠܙܒܛܘܢܐ ܒܦܚܘܕܐ ܘܠܡܐ. ܐܢ ܠܐ، ܠܐ ܩܪܒܢܝ ܐܠܘܟ. ܪܒܐ ܝܢܐ ܕܪܕܐ ܠܒܝܫܐ، ܘܣܒܪܢܐ ܒܡܪܝܐ. ܫܦܩܬ ܒܬ ܚܕܪܝܐ ܠܗ. ܚܕܝܡܘܢ ܒܡܪܝܐ، ܘܦܨܘܚܘܢ ܙܕܝܩ̈ܐ، ܘܙܡܘܪܘܢ ܟܠܝܗܝ ܬܪ̈ܘܨܐ ܕܠܒܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ33. ܚܕܝܡܘܢ ܙܕܝܩ̈ܐ ܒܡܪܝܐ، ܩܐ ܬܪ̈ܘܨܐ ܚܫܝܚܬܐ ܝܠܗ ܬܫܒܘܚܬܐ. ܫܟܪܘܢ ܠܡܪܝܐ ܒܟܢܪܐ، ܒܩܝܬܪܐ ܕ10 ܙܡܘܪܘܢ ܐܠܗ. ܙܡܘܪܘܢ ܐܠܗ ܙܡܪܬܐ ܚܕܬܐ، ܨܦܝܝ ܥܒܘܕܘܢ ܒܡܚܝܐ ܒܩܘܚܬܐ. ܣܒܒ ܬܪܘܨܐ ܝܠܗ ܚܒܪܐ ܕܡܪܝܐ، ܘܟܠܗ ܦܘܠܚܢܗ ܒܡܗܝܡܢܘܬܐ. ܟܐ ܡܚܒ ܙܕܝܩܘܬܐ ܘܕܝܘܢ، ܫܦܩܬ ܕܡܪܝܐ ܡܠܝܬܐ ܝܠܗ ܐܪܥܐ. ܒܗܡܙܡܢ ܕܡܪܝܐ ܫܡܝܐ ܦܝܫ ܠܗܘܢ ܥܒܝܕܐ، ܘܒܪܘܚܐ ܕܦܘܡܗ ܟܠܗ ܚܝܠܝܗܝ. ܟܐ ܓܡܥ ܐܝܟ ܩܘܚܐ ܡܝ̈ܐ ܕܝܡܐ، ܟܐ ܡܬܒ ܒܐܡܒܪ̈ܐ ܬܗܘܡܐ. ܙܕܥܝ ܡܢ ܡܪܝܐ ܟܠܗ ܐܪܥܐ، ܡܢܗ ܪܬܪܬܝ ܟܠܝܗܝ ܥܡܪ̈ܢܐ ܕܒܪܝܬܐ. ܣܒܒ ܕܗܘ ܐܡܝܪܗ ܘܗܘܐ ܠܗ، ܗܘ ܦܩܝܕ ܠܗ ܘܟܠܐ ܠܗ. ܡܪܝܐ ܟܐ ܦܪܦܣ ܪܐܝ ܕܡܠܬ̈ܐ، ܟܐ ܒܛܠ ܚܘܫܒ̈ܐ ܕܛܝܦ̈ܐ. ܪܐܝ ܕܡܪܝܐ ܠܥܠܡ ܒܬ ܟܠܝܐ، ܚܘܫܒ̈ܐ ܕܠܒܗ ܠܕܪܐ ܘܕܪܐ. ܛܘܒܐ ܠܡܠܬ ܕܡܪܝܐ ܝܠܗ ܐܠܗܗ، ܛܝܦܐ ܕܓܘܒܐ ܠܗ ܠܝܪܬܘܬܐ ܩܐ ܓܢܗ. ܡܢ ܫܡܝܐ ܚܪܗ ܡܪܝܐ، ܚܙܐ ܠܗ ܠܟܠܝܗܝ ܒܢܝ̈ܢܫܐ. ܡܢ ܕܘܟܐ ܕܬܒܬܗ ܚܪܗ، ܥܠ ܟܠܝܗܝ ܥܡܪ̈ܢܐ ܕܐܪܥܐ. ܗܘ ܕܓܒܝܠ ܠܗ ܐܝܟ ܐܘܕܠܐ ܠܒܝܗܝ، ܟܐ ܦܪܡܐ ܠܟܠܝܗܝ ܦܘܠܚܢܝܗܝ. ܠܝܬ ܡܠܟܐ ܕܦܝܫ ܠܗ ܦܘܨܝܐ ܒܒܘܫܝܐ ܕܥܣܟܪ، ܓܢܒܪܐ ܠܐ ܦܐܫ ܦܘܨܝܐ ܒܒܘܫܝܐ ܕܚܝܠܐ. ܗܐ ܒܣ ܝܠܗ ܣܘܣܐ ܩܐ ܦܪܩܬܐ، ܘܒܘܫܝܐ ܕܚܝܠܗ ܠܐ ܚܠܨ. ܗܐ ܥܝܢܐ ܕܡܪܝܐ ܠܙܕܘܥ̈ܐ ܝܠܗ، ܠܐܢܝ ܕܣܦܪܝ ܠܫܦܩܬܗ. ܠܦܨܘܝܐ ܡܢ ܡܘܬܐ ܓܢܝܗܝ، ܠܡܚܘܝܝܗܝ ܒܟܦܢܐ. ܓܢܢ ܣܦܪܗ ܠܡܪܝܐ، ܗܝܪܬܢ ܘܡܛܠܢ ܗܘ ܝܠܗ. ܣܒܒ ܒܝܗ ܒܬ ܚܕܐ ܠܒܢ، ܣܒܒ ܕܒܫܡܐ ܕܩܘܕܫܗ ܣܒܪܢ. ܗܘܝܐ ܫܦܩܬܘܟ ܝܐ ܡܪܝܐ ܥܠܢ، ܕܐܟܝ ܕܣܦܪܢ ܐܠܘܟ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ34. ܒܬ ܒܪܟܢ ܠܡܪܝܐ ܒܟܠܗ ܙܒܢܐ، ܒܕܐܝܡܘܬܐ ܬܫܒܘܚܬܗ ܒܦܘܡܝ. ܒܡܪܝܐ ܒܬ ܥܒܕܐ ܫܘܒܗܪܐ ܓܢܝ. ܫܡܥܝ ܡܣܟܢ̈ܐ ܘܚܕܝ، ܡܓܒܪܘܢ ܠܡܪܝܐ ܥܡܝ، ܘܡܪܡܚ ܫܡܗ ܡܚܕܕܐ. ܛܥܐ ܠܝ ܠܡܪܝܐ ܘܩܡ ܓܘܘܒ ܠܝ، ܘܡܢ ܟܠܝܗܝ ܙܕܘܥܝܬ̈ܝ ܩܡ ܦܨܐ ܠܝ. ܚܝܪܘܢ ܐܠܗ ܘܒܗܪܘܢ، ܘܦܬܘܬܝܗܝ ܠܐ ܦܝܫܝ ܢܟܝܦ̈ܐ. ܐܗܐ ܡܣܟܢܐ ܩܪܐ ܠܗ ܘܡܪܝܐ ܫܡܥ ܠܗ، ܘܡܢ ܟܠܝܗܝ ܥܝܩܘܗ ܦܘܪܩ ܠܗ. ܟܐ ܡܚܐ ܡܫܪܝܬܐ ܡܠܐܟܐ ܕܡܪܝܐ ܚܕܪ̈ܘܢܐ ܕܙܕܝܘܗ، ܘܟܐ ܦܨܐ ܠܗܘܢ. ܛܥܘܡܘܢ ܘܚܙܝܡܘܢ ܕܛܒܐ ܝܠܗ ܡܪܝܐ، ܛܘܒܐ ܠܐܢܫܐ ܕܣܒܪ ܒܝܗ. ܙܕܥܡܘܢ ܡܢ ܡܪܝܐ ܩܕܝܫ̈ܘܗ، ܣܒܒ ܕܠܝܬ ܚܘܣܪܢܐ ܠܙܕܝܘܗ. ܓܘܪ̈ܝܐ ܕܐܪܝܐ ܡܘܣܟܢܘܢ ܘܟܦܢܘܢ، ܘܐܢܝ ܕܛܥܝ ܠܡܪܝܐ ܠܐ ܚܣܪܝ ܟܠ ܛܒܬܐ. ܬܝܡܘܢ ܒܢܘܢ̈ܐ، ܫܡܥܡܘܢ ܠܝ، ܙܕܘܥܬܐ ܕܡܪܝܐ ܡܠܦܢܘܟܘܢ. ܡܢܝ ܝܠܗ ܐܢܫܐ ܕܒܥܐ ܚܝ̈ܐ، ܡܚܒܢܐ ܕܝܘܡܢ̈ܐ ܠܚܙܝܐ ܛܒܬܐ؟ ܢܛܘܪ ܠܫܢܘܟ ܡܢ ܒܝܫܬܐ، ܘܣܦܘ̈ܬܘܟ ܡܢ ܗܡܙܘܡܐ ܦܠܡܐ. ܩܠܘܒ ܡܢ ܒܝܫܬܐ ܘܥܒܘܕ ܛܒܬܐ، ܛܥܝ ܠܫܠܡܐ ܘܢܦܘܠ ܒܬܪܗ. ܥܝܢ̈ܐ ܕܡܪܝܐ ܠܙܕܝܩ̈ܐ ܝܢܐ، ܘܢܬܝܬ̈ܗ ܠܓܥܝܬܝܗܝ. ܦܬܐ ܕܡܪܝܐ ܥܠ ܥܒܕܢ̈ܐ ܕܒܝܫܬܐ، ܠܩܛܥܝܐ ܡܢ ܐܪܥܐ ܕܟܪܝܗܝ. ܡܘܩܘܚ ܠܗܘܢ ܘܡܪܝܐ ܫܡܥ ܠܗ، ܘܡܢ ܟܠܝܗܝ ܥܝܩܘܝܗܝ ܦܘܨܝܝ ܠܗ. ܩܘܪܒܐ ܝܠܗ ܡܪܝܐ ܠܬܒܝܪ̈ܐ ܒܠܒܐ، ܘܠܡܟܝܟ̈ܐ ܒܪܘܚܐ ܟܐ ܦܪܩ. ܪܒܐ ܝܢܐ ܐܘܠܨܢ̈ܐ ܕܙܕܝܩܐ، ܘܡܢ ܟܠܝܗܝ ܟܐ ܦܨܐ ܠܗ ܡܪܝܐ. ܒܢܛܪܐ ܟܠܝܗܝ ܓܪ̈ܡܘܗ، ܚܕ ܡܢܝܗܝ ܠܐ ܦܝܫ ܠܗ ܬܒܝܪܐ. ܒܬ ܡܡܝܬܐ ܠܒܝܫܐ ܒܝܫܬܐ، ܘܣܢܝܢ̈ܐ ܕܙܕܝܩܐ ܒܬ ܗܘܝ ܥܒܝܕ̈ܐ ܓܘ ܢܗܟܪ. ܟܐ ܦܪܩ ܡܪܝܐ ܓܢܐ ܕܪ̈ܓܘܬܗ، ܘܠܐ ܗܘܝ ܥܒܝܕ̈ܐ ܓܘ ܢܗܟܪ ܟܠܝܗܝ ܕܣܒܪܝ ܒܝܗ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ35. ܟܠܝ ܒܕܝܘܢ ܝܐ ܡܪܝܐ ܩܡ ܐܢܝ ܕܥܒܕܝ ܕܝܘܢ ܥܠܝ. ܦܠܘܫ ܥܡ ܦܠܫܢ̈ܐ ܥܡܝ. ܕܒܘܩ ܡܛܠܐ ܘܣܟܪܐ ܘܩܘ ܠܗܝܪܬܝ. ܘܓܪܘܫ ܪܘܡܚܐ ܘܕܒܘܩ ܠܐܘܪܚܐ ܕܢܦܠܢ̈ܐ ܒܬܪܝ. ܐܡܘܪ ܠܓܢܝ: ܦܘܪܩܢܟ ܝܘܢ ܐܢܐ. ܢܟܦܝ ܘܗܘܝ ܡܘܢܟܦ̈ܐ ܛܥܝܢ̈ܐ ܠܓܢܝ. ܕܥܪܝ ܠܒܬܪܝܗܝ ܘܗܘܝ ܡܘܢܟܦ̈ܐ ܚܫܒܢ̈ܐ ܕܒܝܫܬܝ. ܗܘܝ ܐܝܟ ܬܒܢܐ ܩܡ ܦܘܚܐ، ܘܡܠܐܟܐ ܕܡܪܝܐ ܚܪܙܘܦܐ. ܗܘܝܐ ܐܘܪܚܝܗܝ ܚܫܟܐ ܘܡܓܪܛܝܬܐ، ܘܡܠܐܟܐ ܕܡܪܝܐ ܒܢܦܠܐ ܒܬܪܝܗܝ. ܣܒܒ ܕܠܐ ܗܓܬ ܛܘܫܐ ܠܗܘܢ ܐܠܝ ܓܘܒܐ ܕܓܪܕܝܗܝ. ܕܠܐ ܗܓܬ ܚܦܪ ܠܗܘܢ ܩܐ ܓܢܝ. ܐܬܝܐ ܥܠܗ ܒܠܐ ܠܐ ܝܕܥ، ܘܓܪܕܗ ܕܛܘܫܐ ܠܗ ܕܒܩ ܠܗ. ܒܠܐ ܢܦܠ ܒܝܗ، ܘܓܢܝ ܒܬ ܦܨܚܐ ܒܡܪܝܐ، ܒܬ ܚܕܝܐ ܒܦܪܩܬܗ. ܟܠܝܗܝ ܓܪ̈ܡܝ ܒܬ ܐܡܪܝ: ܡܪܝܐ، ܡܢܝ ܝܠܗ ܐܝܟ ܕܝܘܟ؟ ܦܨܝܢܐ ܠܡܣܟܢܐ ܡܢ ܙܪܒܢܐ ܡܢܗ، ܘܡܣܟܢܐ ܘܦܩܝܪ ܡܢ ܓܠܓܢܗ. ܟܐ ܩܝܡܝ ܣܗܕ̈ܐ ܕܢܗܩ، ܡܢܕܝ ܕܠܐ ܝܕܥܢ ܟܐ ܒܩܪܝ ܡܢܝ. ܟܐ ܦܪܥܝ ܠܝ ܒܝܫܬܐ ܡܒܕܠ ܕܛܒܬܐ، ܩܛܥܬܐ ܕܓܢܝ. ܘܐܢܐ ܒܡܪܥܝܬܝܗܝ ܠܒܝܫܬܝ ܣܩܐ ܗܘܐ. ܡܘܠܝܨܐ ܠܝ ܒܨܘܡܐ ܓܢܝ، ܘܨܠܘܬܝ ܠܥܘܒܝ ܕܥܪܗ. ܐܝܟ ܚܒܪܐ، ܐܝܟ ܐܚܘܢܐ ܕܝܝ ܚܕܪܝ. ܐܝܟ ܐܒܕܢܐ ܕܐܙܠ ܠܝܡܐ، ܠܒܝܫܐ ܟܘܡܐ ܟܦܠܝ. ܘܒܠܢܓܠܬܝ ܚܕܐ ܠܗܘܢ ܘܓܡܥ ܠܗܘܢ. ܓܡܥ ܠܗܘܢ ܥܠܝ ܡܚܝܢ̈ܐ ܕܩܝܒܬ ܘܠܐ ܝܕܥ ܠܝ. ܟܘܢܟܪܗܘܢ ܘܠܐ ܫܬܩ ܠܗܘܢ. ܓܘ ܚܢܦ̈ܐ ܡܣܚܪ̈ܐ ܕܓܪܕܝܐ ܚܪܚܘܟܐ ܥܠܝ ܟܟܝ̈ܗܝ. ܡܪܝ، ܟܡܐ ܒܬ ܚܙܬ؟ ܡܕܥܪ ܓܢܝ ܡܢ ܒܠܝ. ܡܢ ܓܘܪܝܐ ܕܐܪܝܐ ܝܚܝܕܘܬܝ. ܒܬ ܫܟܪܢܘܟ ܓܘ ܟܢܫܐ ܪܒܐ. ܓܘ ܛܝܦܐ ܙܪܒܢܐ ܒܬ ܫܒܚܢ ܐܠܘܟ. ܠܐ ܚܕܝ ܥܠܝ ܕܫܡܢ̈ܝ ܕܕܘܓܠܐ، ܣܢܝܢ̈ܝ ܕܠܐ ܗܓܬ ܠܐ ܠܟܙܝ ܥܝܢܐ. ܣܒܒ ܕܠܐ ܫܠܡܐ ܟܐ ܗܡܙܡܝ، ܘܥܠ ܫܠܝܐ ܒܐܪܥܐ ܫܘܠܐ ܕܦܠܡܐ ܟܐ ܚܫܒܝ. ܘܡܪܘܚ ܠܗܘܢ ܥܠܝ ܦܘܡܝܗܝ. ܡܪܝ، ܠܐ ܪܚܩܬ ܡܢܝ. ܪܥܘܫ ܘܗܘܝ ܗܫܝܪ ܠܕܝܘܢܝ، ܐܠܗܝ ܘܡܪܝ ܠܕܥܘܝ. ܕܘܢܝ ܐܝܟ ܙܕܝܩܘܬܘܟ، ܡܪܝܐ ܐܠܗܝ، ܘܠܐ ܚܕܝ ܒܝ. ܠܐ ܐܡܪܝ ܒܠܒܝܗܝ ܐܘܚܓܢܢ، ܠܐ ܐܡܪܝ ܒܠܥ ܠܢ ܐܠܗ. ܢܟܦܝ ܘܗܘܝ ܡܘܢܟܦ̈ܐ ܡܚܕܕܐ ܐܢܝ ܕܚܕܝ ܒܒܝܫܬܝ. ܠܒܫܝ ܢܟܦܬܐ ܘܗܘܝ ܡܘܢܟܦ̈ܐ ܡܓܘܪ̈ܢܐ ܕܓܢܝܗܝ ܥܠܝ. ܡܩܘܚܝ ܘܚܕܝ ܐܢܝ ܕܒܣܡܐ ܠܗܘܢ ܒܙܕܝܩܘܬܝ. ܘܐܡܪܝ ܒܕܐܝܡܘܬܐ: ܗܘܐ ܓܘܪܐ ܡܪܝܐ، ܕܟܐ ܒܣܡܐ ܠܗ ܒܫܠܡܐ ܕܪܓܗ. ܘܠܫܢܝ ܒܬ ܗܡܙܡ ܙܕܝܩܘܬܘܟ، ܟܠܗ ܝܘܡܐ ܬܫܒܘܚܬܘܟ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ36. ܚܒܪܐ ܕܥܘܠܐ ܠܒܝܫܐ ܒܓܘܐ ܕܠܒܝ. ܠܝܬ ܙܕܘܥܬܐ ܕܐܠܗܐ ܩܡ ܥܝܢܘܗܝ. ܣܒܒ ܕܟܐ ܥܒܕ ܫܘܝܘܬܐ ܐܠܗ ܒܥܝܢܘܗܝ، ܠܡܟܘܝܐ ܓܢܗܘܗܝ ܠܣܢܝܐ. ܗܡܙܡܢ̈ܐ ܕܦܘܡܗ ܥܘܠܐ ܘܦܠܡܐ، ܫܠܐ ܠܗ ܠܦܪܡܘܝܐ ܠܥܒܕܐ ܛܒܬܐ. ܥܘܠܐ ܟܐ ܚܫܒ ܥܠ ܫܘܝܬܗ، ܟܐ ܡܟܠܐ ܓܢܗ ܥܠ ܐܘܪܚܐ ܠܐ ܨܦܝܝ. ܒܝܫܬܐ ܠܐ ܡܣܠܐ. ܡܪܝܐ، ܒܫܡܝܐ ܝܢܐ ܪ̈ܚܡܘܟ، ܡܗܘܡܢܘܬܘܟ ܗܠ ܥܢܢ̈ܐ. ܙܕܝܩܘܬܘܟ ܐܝܟ ܛܘܪ̈ܢܐ ܕܐܠܗܐ، ܕܝܘܢܘܟ ܥܘܡܩܐ ܓܘܪܐ. ܒܪܢܫܐ ܘܚܝܘܢ ܟܐ ܦܪܩܬ ܝܐ ܡܪܝܐ. ܟܡܐ ܡܝܩܪ̈ܐ ܝܢܐ ܪ̈ܚܡܘܟ ܐܠܗܐ، ܘܒܢܝ̈ܢܫܐ ܒܛܠܢܝܬܐ ܕܓܘܠܦܢܘܟ ܟܐ ܟܣܝ ܓܢܝܗܝ. ܒܬ ܪܘܝ ܡܢ ܫܡܝܢܘܬܐ ܕܒܝܬܘܟ، ܘܢܗܪܐ ܕܒܣܝܡܘܝܬܘܟ ܒܬ ܡܫܬܬ ܠܗܘܢ. ܣܒܒ ܥܡܘܟ ܝܠܗ ܡܒܘܥܐ ܕܚܝ̈ܐ، ܒܒܗܪܘܟ ܒܬ ܚܙܚ ܒܗܪܐ. ܡܪܝܟ ܪ̈ܚܡܘܟ ܠܝܕܥܢܘܟ، ܘܙܕܝܩܘܬܘܟ ܠܬܪ̈ܘܨܐ ܕܠܒܐ. ܠܐ ܐܬܝܐ ܥܠܝ ܐܩܠܐ ܕܫܒܗܪܢܘܬܐ، ܘܐܝܕܐ ܕܒܝܫ̈ܐ ܠܐ ܡܓܘܓܐ ܠܝ. ܬܡܐ ܢܦܠ ܠܗܘܢ ܦܠܚܢ̈ܐ ܕܥܘܠܐ، ܦܝܫ ܠܗܘܢ ܚܘܪܙܦܐ ܘܠܐ ܡܨܐ ܠܗܘܢ ܠܩܝܡܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ37. ܠܐ ܥܒܕܬ ܚܣܡܐ ܠܒܝܫ̈ܐ، ܠܐ ܒܚܠܬ ܒܥܒܕܢ̈ܐ ܕܥܘܠܐ. ܣܒܒ ܐܝܟ ܓܠܐ ܓܠܕܐ ܟܐ ܦܝܫܝ ܦܪܝܡܐ، ܘܐܝܟ ܝܪܩܐ ܩܝܢܐ ܟܐ ܟܡܟܝ. ܣܒܘܪ ܒܡܪܝܐ ܘܥܒܘܕ ܛܒܬܐ، ܫܪܝ ܒܐܪܥܐ ܘܪܥܝ ܣܪܣܬܘܬܐ. ܥܒܘܕ ܒܘܣܡܐ ܒܡܪܝܐ، ܘܒܬ ܝܗܒܠ ܠܘܟ ܡܛܠܒܐ ܕܠܒܘܟ. ܓܢܕܪ ܥܠ ܡܪܝܐ ܐܘܪܚܘܟ، ܘܣܒܘܪ ܒܝܗ، ܘܗܘ ܒܬ ܥܒܕ، ܘܒܬ ܦܠܛ ܐܝܟ ܒܗܪܐ ܙܕܝܩܘܬܘܟ، ܘܕܝܘܢܘܟ ܐܝܟ ܦܠܓܐ ܕܝܘܡܐ. ܫܠܝ ܠܡܪܝܐ ܘܦܘܫ ܒܗܝܒܝ ܒܝܗ. ܠܐ ܚܝܡܬ ܒܡܢܬܝܢܐ ܒܐܘܪܚܗ، ܒܐܢܫ̈ܐ ܥܒܕܢ̈ܐ ܕܦܠܡܐ. ܪܦܝ ܡܢ ܟܪܒܐ ܘܫܒܘܩ ܚܡܬܐ، ܠܐ ܚܝܡܬ ܐܚܟܝ ܠܥܒܕܐ ܒܝܫܬܐ. ܣܒܒ ܒܝܫ̈ܐ ܒܬ ܦܝܫܝ ܩܛܝܥ̈ܐ، ܘܣܦܪ̈ܢܐ ܠܡܪܝܐ ܐܢܝ ܒܬ ܝܪܬܝ ܐܪܥܐ. ܘܗܫ ܚܕܟܐ ܘܠܝܬ ܒܝܫܐ، ܘܬܚܡܢܬ ܥܠ ܕܘܟܬܗ ܘܠܝܬ ܗܘ. ܘܡܣܟܢ̈ܐ ܒܬ ܝܪܬܝ ܐܪܥܐ، ܘܥܒܕܝ ܒܘܣܡܐ ܒܒܘܫܝܐ ܕܫܠܡܐ. ܟܐ ܚܫܒ ܦܠܡܐ ܒܝܫܐ ܥܠ ܙܕܝܩܐ، ܟܐ ܚܪܚܟ ܥܠܗ ܟܟܗ. ܡܪܝܐ ܒܬ ܓܚܟ ܒܝܗ، ܣܒܒ ܚܙܐ ܠܗ ܕܒܬ ܐܬܐ ܝܘܡܗ. ܣܝܦܐ ܓܪܫ ܠܗܘܢ ܒܝܫ̈ܐ، ܘܡܬܚ ܠܗܘܢ ܩܫܬܝܗܝ ܠܡܢܦܘܠܐ ܡܣܟܢܐ ܘܦܩܝܪ، ܠܩܛܠܐ ܠܬܪ̈ܘܨܐ ܕܐܘܪܚܐ. ܣܝܦܝܗܝ ܥܒܪ ܒܠܒܝܗܝ، ܘܩܫܬܬܝܗܝ ܦܝܫܝ ܬܒܝܪ̈ܐ. ܒܘܫ ܨܦܝܝ ܝܠܗ ܚܕܟܐ ܕܙܕܝܩܐ ܡܢ ܒܘܫܝܐ ܕܒܝܫ̈ܐ ܪܒܐ. ܣܒܒ ܕܪ̈ܥܢܢܐ ܕܒܝܫ̈ܐ ܒܬ ܦܝܫܝ ܬܒܝܪ̈ܐ، ܘܟܐ ܣܢܕ ܠܙܕܝܩ̈ܐ ܡܪܝܐ. ܟܐ ܝܕܥ ܡܪܝܐ ܝܘܡܢ̈ܐ ܕܬܡܝܡ̈ܐ، ܡܝܪܬܟܪܘܬܝܗܝ ܠܥܠܡ ܒܬ ܗܘܝܐ. ܠܐ ܢܟܦܝ ܒܙܒܢܐ ܕܒܝܫܬܐ، ܘܒܝܘܡܢ̈ܐ ܕܟܦܢܐ ܒܬ ܣܒܥܝ. ܣܒܒ ܒܝܫ̈ܐ ܒܬ ܬܠܩܝ، ܘܕܫܡܢ̈ܐ ܕܡܪܝܐ ܐܝܟ ܫܦܝܪܘܬܐ ܕܡܪ̈ܓܐ ܒܬ ܬܝܡܝ، ܒܬܢܢܐ ܒܬ ܬܝܡܝ. ܟܐ ܫܩܠ ܕܝܢܐ ܒܝܫܐ ܘܠܐ ܦܪܥ، ܘܙܕܝܩܐ ܟܐ ܪܚܡ ܘܟܐ ܝܗܒܠ. ܣܒܒ ܒܪ̈ܟܘܗܝ ܒܬ ܝܪܬܝ ܐܪܥܐ، ܘܠܝܛܘܗܝ ܒܬ ܦܝܫܝ ܩܛܝܥ̈ܐ. ܡܢ ܡܪܝܐ ܦܣܘܥܝܬ̈ܐ ܕܐܢܫܐ ܟܐ ܦܝܫܝ ܡܩܘܝ̈ܐ، ܘܒܐܘܪܚܗ ܟܐ ܒܣܡܐ ܠܗ. ܟܕ ܢܦܠ ܠܐ ܦܐܫ ܚܘܪܙܦܐ، ܣܒܒ ܡܪܝܐ ܟܐ ܣܢܕ ܐܝܕܗ. ܝܠܐ ܗܘܐ ܠܝ ܐܘܦ ܣܒܥ ܠܝ، ܘܠܐ ܚܙܐ ܠܝ ܙܕܝܩܐ ܫܒܝܩܐ، ܘܙܪܥܗ ܒܒܥܝܐ ܠܚܡܐ. ܟܠܗ ܝܘܡܐ ܡܪܚܡܢܐ ܝܠܗ، ܘܟܐ ܝܗܒܠ ܒܕܝܢܐ، ܘܙܪܥܗ ܠܒܘܪܟܬܐ. ܩܠܘܒ ܡܢ ܒܝܫܬܐ ܘܥܒܘܕ ܛܒܬܐ، ܘܫܪܝ ܠܥܠܡ. ܣܒܒ ܡܪܝܐ ܟܐ ܡܚܒ ܕܝܘܢ، ܘܠܐ ܫܒܩ ܠܛܒܗ. ܘܙܪܥܐ ܕܒܝܫ̈ܐ ܒܬ ܦܐܫ ܩܛܝܥܐ، ܙܕܝܩ̈ܐ ܒܬ ܝܪܬܝ ܐܪܥܐ، ܘܒܬ ܫܪܝ ܠܐܒܕ ܥܠܗ. ܦܘܡܐ ܕܙܕܝܩܐ ܟܐ ܗܓܐ ܥܩܠܕܪܘܬܐ، ܘܠܫܢܗ ܟܐ ܗܡܙܡ ܕܝܘܢ. ܢܡܘܣܐ ܕܐܠܗܐ ܓܘ ܠܒܗ ܝܠܗ، ܠܐ ܫܥܫܝ ܦܣܘܥܝܬ̈ܗ. ܟܐ ܨܝܕ ܒܝܫܐ ܠܙܕܝܩܐ، ܘܟܐ ܛܥܐ ܠܡܡܝܘܬܗ. ܡܪܝܐ ܠܐ ܫܒܩ ܠܗ ܒܐܝܕܗ، ܘܠܐ ܥܒܕ ܠܗ ܓܘܢܗܟܪ ܟܕ ܦܐܫ ܕܝܢܐ. ܣܦܘܪ ܠܡܪܝܐ ܘܢܛܘܪ ܐܘܪܚܗ، ܘܒܬ ܡܪܡ ܠܘܟ ܠܪܝܬܐ ܐܪܥܐ. ܟܕ ܦܝܫܝ ܩܛܝܥ̈ܐ ܒܝܫ̈ܐ ܒܬ ܚܙܬ. ܚܙܐ ܠܝ ܒܝܫܐ ܙܠܝܡ، ܘܡܦܬܘܝܐ ܓܢܗ ܐܝܟ ܐܝܠܢܐ ܩܝܢܐ. ܥܒܝܪܗ ܘܗܐ ܠܝܬ، ܘܛܥܐ ܠܝ ܒܬܪܗ ܘܠܐ ܡܫܟܚ ܠܗ. ܢܛܘܪ ܠܬܡܝܡܐ ܘܚܙܝ ܠܬܪܘܨܐ، ܣܒܒ ܕܐܝܬ ܚܪܬܐ ܠܐܢܫܐ ܕܫܠܡܐ، ܘܥܘܠ̈ܐ ܒܬ ܬܠܩܝ ܡܚܕܕܐ. ܚܪܬܐ ܕܒܝܫ̈ܐ ܒܬ ܦܝܫܐ ܩܛܝܥܬܐ، ܘܦܪܩܬܐ ܕܙܕܝܩ̈ܐ ܡܢ ܡܪܝܐ ܝܠܗ. ܗܘ ܝܠܗ ܩܠܥܝܗܝ ܒܙܒܢܐ ܕܥܘܩܢܐ، ܘܟܐ ܗܝܪ ܠܗܘܢ ܡܪܝܐ، ܘܟܐ ܦܨܐ ܠܗܘܢ. ܟܐ ܦܨܐ ܠܗܘܢ ܡܢ ܒܝܫ̈ܐ، ܘܟܐ ܦܪܩ ܠܗܘܢ، ܣܒܒ ܕܣܒܪ ܠܗܘܢ ܒܝܗ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ38. ܝܐ ܡܪܝܐ، ܠܐ ܒܟܪܒܘܟ ܡܢܚܣܬ ܠܝ، ܘܠܐ ܒܚܡܬܘܟ ܬܠܡܬ ܠܝ. ܣܒܒ ܓܪ̈ܘܟ ܬܨܠܡ ܒܝ، ܘܨܠܐ ܠܗ ܥܠܝ ܐܝܕܘܟ. ܠܝܬ ܨܚܘܬܐ ܒܒܣܪܝ ܡܢ ܩܡ ܚܡܬܘܟ، ܠܝܬ ܫܠܡܐ ܒܓܪܡܝ ܡܢ ܩܡ ܚܛܝܬܝ. ܣܒܒ ܓܢܗ̈ܝ ܥܒܝܪܘܢ ܠܪܫܝ، ܐܝܟ ܟܪܬܐ ܝܩܘܪܬܐ ܝܩܪܢܘܢ ܡܢܝ. ܚܡܩ ܠܗܘܢ، ܓܪܐ ܠܗܘܢ ܒܪܝܢܝ ܡܢ ܩܡ ܣܟܠܘܬܝ. ܦܝܫ ܠܝ ܩܘܛܪܢܐ، ܟܦ ܠܝ ܪܒܐ ܪܒܐ. ܟܠܗ ܝܘܡܐ ܠܒܝܫܐ ܟܘܡܐ ܚܕܪܝ. ܣܒܒ ܕܦܢܬ̈ܝ ܡܠܐ ܠܗܘܢ ܩܝܘܕܐ، ܘܠܝܬ ܚܘܠܡܢܐ ܒܒܣܪܝ. ܬܘܢܝ ܘܦܝܫ ܠܝ ܛܒܝܚܐ ܪܒܐ، ܓܘܪܓܡ ܠܝ ܡܢ ܫܓܝܫܘܬܐ ܕܠܒܝ. ܡܪܝܐ، ܩܡܘܟ ܝܠܗ ܟܠܗ ܫܗܘܬܝ، ܘܬܢܚܬܝ ܡܢܘܟ ܠܐ ܝܠܗ ܛܫܝܬܐ. ܠܒܝ ܒܪܦܬܐ ܝܠܗ، ܫܒܝܩܢ ܚܝܠܝ، ܘܒܗܪܐ ܕܥܝܢ̈ܝ ܐܘܦ ܐܢܝ ܠܝܬ ܠܟܣܠܝ. ܡܚܒܢ̈ܝ ܘܚܒܪ̈ܘܬܝ ܡܒܪܩܘܠ ܕܡܟܘܬܝ ܟܐ ܟܠܝ، ܘܫܒܒ̈ܝ ܡܢ ܪܚܩܐ ܟܠܐ ܠܗܘܢ. ܘܕܪܐ ܠܗܘܢ ܢܫܒ̈ܐ ܛܥܝܢ̈ܐ ܠܓܢܝ، ܘܒܥܝܢ̈ܐ ܕܒܝܫܬܝ ܗܘܡܙܡ ܠܗܘܢ ܒܝܫܘܝܬ̈ܐ. ܘܦܠܡܐ ܟܠܗ ܝܘܡܐ ܟܐ ܗܓܝ، ܘܐܢܐ ܐܝܟ ܟܪܐ ܠܐ ܫܡܥ ܠܝ، ܘܐܝܟ ܠܠܐ ܕܠܐ ܦܬܚ ܦܘܡܗ. ܗܘܐ ܠܝ ܐܝܟ ܐܢܫܐ ܕܠܐ ܫܡܥ، ܘܕܠܝܬ ܒܦܘܡܗ ܡܢܚܣܝܬ̈ܐ. ܣܒܒ ܐܠܘܟ، ܡܪܝܐ، ܣܦܪܝ، ܐܢܬ ܒܬ ܓܘܒܬ، ܡܪܝܐ ܐܠܗܝ. ܣܒܒ ܕܐܡܝܪܝ: ܠܐ ܗܘܝܬ ܚܕܝ ܥܠܝ، ܒܓܪܛܬܐ ܕܐܩܠܝ ܥܠܝ ܡܘܓܘܪܘܢ ܓܢܝܗܝ. ܣܒܒ ܐܢܐ ܠܢܓܠܬܐ ܗܕܝܪܐ ܝܘܢ، ܘܕܪܕܝ ܠܒܪܩܘܠܝ ܝܠܗ ܒܕܐܝܡܘܬܐ. ܣܒܒ ܓܢܗܝ ܒܬ ܡܕܥܢ، ܒܬ ܥܒܕܢ ܚܫܐ ܒܘܬ ܚܛܝܬܝ، ܘܕܫܡܢ̈ܝ ܚܝܐ ܝܢܐ ܙܪܒܢ ܠܗܘܢ. ܙܝܕ ܠܗܘܢ ܣܢܝܢ̈ܝ ܕܒܘܚܬܢ، ܘܦܪ̈ܥܢܐ ܕܒܝܫܬܢ ܒܕܠ ܕܛܒܬܐ ܗܘܐ ܠܗܘܢ ܕܪܩܘܒܠܝ. ܣܒܒ ܕܙܝܠ ܠܝ ܒܬܪ ܛܒܬܐ، ܠܐ ܫܒܩܬ ܠܝ، ܡܪܝܐ ܐܠܗܝ، ܠܐ ܪܚܩܬ ܡܢܝ. ܡܠܝܙ ܠܗܝܪܬܝ، ܝܐ ܡܪܝܐ ܦܘܪܩܢܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ39. ܐܡܝܪܝ: ܒܬ ܢܛܪܢ ܐܘܪ̈ܚܬܝ ܡܢ ܠܚܛܝܐ ܒܠܫܢܝ، ܒܬ ܢܛܪܢ ܠܦܘܡܝ ܡܢ ܒܝܫܬܐ، ܟܡܐ ܕܒܝܫܐ ܠܒܪܩܘܒܠܝ. ܗܘܐ ܠܝ ܠܠܐ ܒܫܬܩܬܐ، ܫܬܩ ܠܝ ܡܢ ܛܒܬܐ، ܘܕܪܕܝ ܦܝܫ ܠܗ ܚܒܝܛܐ. ܚܡ ܠܗ ܠܒܝ ܒܓܘܝ، ܒܗܓܝܬܝ ܛܦܐ ܠܗ ܢܘܪܐ، ܗܘܡܙܡ ܠܝ ܒܠܫܢܝ. ܡܕܥ ܠܝ ܡܪܝܐ ܚܪܬܝ، ܘܡܫܘܚܬܐ ܕܝܘܡܢ̈ܝ ܡܘܕܝ ܝܠܗ؟ ܝܕܥܢ ܟܡܐ ܬܝܡܢܐ ܝܘܢ ܐܢܐ. ܗܐ ܟܪܝܐ ܝܗܒ ܠܘܟ ܝܘܡܢ̈ܝ، ܘܡܬܚܐ ܕܚܝ̈ܝ ܐܝܟ ܠܐ ܡܢܕܝ ܩܡܘܟ. ܡܓܕ ܢܫܡܬܐ ܝܠܗ ܟܠ ܒܪܢܫܐ ܟܠܝܐ. ܡܓܕ ܒܨܠܡܐ ܟܐ ܚܕܪ ܐܢܫܐ. ܡܓܕ ܗܒܣܘܬܐ ܟܐ ܫܚܫܝ. ܟܐ ܥܒܕ ܩܘܚܐ ܘܠܐ ܝܕܥ ܡܢܝ ܓܡܥ ܠܗܘܢ. ܘܐܕܝܐ ܠܡܘܕܝ ܣܦܪܢ؟ ܡܪܝܐ، ܗܝܒܝ ܐܠܘܟ ܝܠܗ. ܡܢ ܟܠܗ ܓܢܗܝ ܦܨܝ ܠܝ، ܠܘܡܐ ܕܐܚܡܩ ܠܐ ܡܬܒܬ ܠܝ. ܗܘܐ ܠܝ ܠܠܐ، ܠܐ ܦܬܚ ܠܝ ܦܘܡܝ، ܣܒܒ ܕܐܢܬ ܥܒܕ ܠܘܟ. ܡܘܪܡ ܥܠܝ ܡܚܘܬܘܟ، ܡܢ ܡܚܝܬܐ ܕܐܝܕܘܟ ܐܢܐ ܬܡ ܠܝ. ܒܡܢܚܣܝܬ̈ܐ ܥܠ ܓܢܗܐ ܟܐ ܬܠܡܬ ܐܢܫܐ، ܘܟܐ ܡܦܫܪܬ ܐܝܟ ܐܟܠܐ ܫܗܘܬܗ. ܡܓܕ ܢܫܡܬܐ ܝܠܗ ܟܠ ܒܪܢܫܐ. ܫܡܥ ܨܠܘܬܝ، ܝܐ ܡܪܝܐ، ܘܠܓܥܝܬܝ ܗܒܠ ܢܬܐ. ܠܕܡܥܝܬܝ ܠܐ ܫܬܩܬ، ܣܒܒ ܡܫܚܛ ܝܘܢ ܐܢܐ ܥܡܘܟ، ܥܡܪܢܐ ܐܝܟ ܟܠܝܗܝ ܒܒܘ̈ܬܝ. ܦܪܘܩ ܡܢܝ ܘܚܕܢ، ܡܩܕܡ ܕܐܙܠܢ ܘܠܝܬ ܐܢܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ40. ܣܦܪܐ ܣܦܪܝ ܠܡܪܝܐ، ܘܩܠܒ ܠܗ ܠܟܣܠܝ، ܘܫܡܥ ܠܓܥܝܬܝ. ܩܡ ܡܣܩ ܠܝ ܡܢ ܓܘܒܐ ܕܚܪܒܐ، ܡܢ ܛܝܢܐ ܕܙܢܐ. ܘܡܘܩܡ ܠܗ ܥܠ ܩܝܐ ܐܩܠܬ̈ܝ، ܡܩܘܘܝܐ ܦܣܘܥܝܬ̈ܝ. ܘܡܘܬܒ ܠܗ ܒܦܘܡܝ ܙܡܪܬܐ ܚܕܬܐ، ܬܫܒܘܚܬܐ ܠܐܠܗܢ. ܒܬ ܚܙܝ ܪܒܐ ܘܒܬ ܙܕܥܝ، ܘܒܬ ܣܒܪܝ ܒܡܪܝܐ. ܛܘܒܐ ܠܐܢܫܐ ܕܡܬܒ ܡܪܝܐ ܣܒܪܗ، ܘܠܐ ܕܥܪܗ ܠܟܣ ܚܬܝܪ̈ܐ ܘܩܠܒܢ̈ܐ ܠܕܘܓܠܐ. ܪܒܐ ܥܒܕ ܠܘܟ ܐܢܬ، ܡܪܝܐ ܐܠܗܝ، ܥܓܒܘܝܬ̈ܘܟ ܘܚܘܫܒܘܟ ܐܠܢ، ܠܝܬ ܠܡܪܝܘܙܐ ܐܠܘܟ. ܐܢ ܡܕܥܢ ܗܘܐ ܘܗܡܙܡܢ ܗܘܐ، ܒܬ ܗܘܝ ܗܘܘ ܒܘܫ ܙܘܕܐ ܡܢ ܠܡܢܝܐ. ܒܕܒܚܐ ܘܩܘܪܒܢܐ ܠܐ ܒܣܡ ܠܗ ܠܘܟ، ܩܡ ܦܬܚܬ ܠܗܘܢ ܢܬܝܬ̈ܝ. ܕܒܚܐ ܡܘܩܕܐ ܘܩܘܪܒܢܐ ܕܚܛܝܬܐ ܠܐ ܛܠܒ ܠܘܟ. ܗܝܓܗ ܐܡܝܪܝ: ܕܗܘܢ ܐܬܐ ܠܝ، ܒܟܪܟܐ ܕܟܬܒܐ ܟܬܝܒܐ ܝܠܗ ܒܣܝ. ܠܥܒܕܐ ܪܙܝܘܟ ܐܠܗܝ ܒܣܡ ܠܗ ܠܝ، ܘܢܡܘܣܘܟ ܓܘ ܡܥܝܝ ܝܠܗ. ܡܘܫܚܕ ܠܝ ܙܕܝܩܘܬܐ ܒܟܢܫܐ ܓܘܪܐ، ܗܐ ܣܦܘ̈ܬܝ ܠܐ ܡܟܠܢ. ܡܪܝܐ، ܐܢܬ ܟܐ ܝܕܥܬ. ܙܕܝܩܘܬܘܟ ܠܐ ܟܘܣܝ ܠܝ ܓܘ ܠܒܝ، ܡܗܝܡܢܘܬܘܟ ܘܦܘܪܩܢܘܟ ܐܡܝܪܝ. ܠܐ ܛܘܫܐ ܠܝ ܫܦܩܬܘܟ ܘܣܪܣܬܘܬܘܟ ܡܢ ܟܢܫܐ ܓܘܪܐ. ܐܢܬ ܡܪܝܐ، ܠܐ ܡܟܠܬ ܪ̈ܚܡܘܟ ܡܢܝ، ܫܦܩܬܘܟ ܘܣܪܣܬܘܬܘܟ ܒܕܐܝܡܘܬܐ ܢܛܪܝ ܠܝ. ܣܒܒ ܕܚܕܪܗܘܢ ܥܠܝ ܒܝܫܬ̈ܐ ܗܠ ܕܠܐ ܡܢܝܢܐ. ܩܡ ܡܛܝ ܠܝ ܓܢܗܝ ܘܠܐ ܡܨܐ ܠܝ ܠܚܙܝܐ. ܙܝܕ ܠܗܘܢ ܡܢ ܟܘܣܐ ܕܪܫܝ، ܘܠܒܝ ܩܡ ܫܒܩ ܠܝ. ܒܣܡܐ ܠܘܟ ܡܪܝܐ ܠܦܣܘܥܝ، ܡܪܝܐ ܠܗܝܪܬܝ ܡܠܝܙ. ܢܟܦܝ ܘܗܘܝ ܡܘܢܟܦ̈ܐ ܡܚܕܕܐ ܛܥܝܢ̈ܐ ܠܓܢܝ ܠܬܠܘܩܗ. ܕܥܪܝ ܠܒܬܪܝܗܝ ܘܗܘܝ ܡܘܢܟܦ̈ܐ ܐܢܝ ܕܒܣܡܐ ܠܗܘܢ ܒܝܫܬܝ. ܦܝܫܝ ܬܡܝܗ̈ܐ ܒܣܒܒ ܕܢܟܦܬܝܗܝ، ܕܟܐ ܐܡܪܝ ܐܠܝ: ܐܘܚܝ، ܐܘܚܝ. ܚܕܝ ܘܦܨܚܝ ܒܝܘܟ ܟܠܝܗܝ ܛܥܝܢ̈ܐ ܐܠܘܟ، ܐܡܪܝ ܒܕܐܝܡܘܬܐ ܡܚܒܢ̈ܐ ܕܦܘܪܩܢܘܟ: ܗܘܐ ܓܘܪܐ ܡܪܝܐ. ܘܐܢܐ ܡܣܟܢܐ ܝܘܢ ܘܦܩܝܪ، ܡܪܝܐ ܟܐ ܚܫܒ ܒܕܝܝ. ܗܝܪܬܝ ܘܚܠܨܢܝ ܐܢܬ ܝܘܬ، ܐܠܗܝ، ܠܐ ܐܪܩܠܬ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ41. ܛܘܒܐ ܠܗܘ ܕܬܚܡܢ ܥܠ ܡܣܟܢܐ، ܒܝܘܡܐ ܕܒܝܫܬܐ ܒܬ ܚܠܨ ܠܗ ܡܪܝܐ. ܡܪܝܐ ܒܬ ܢܛܪ ܠܗ ܘܡܚܐ ܠܗ، ܒܬ ܦܐܫ ܒܘܪܟܐ ܒܐܪܥܐ، ܘܠܐ ܣܦܬ ܠܗ ܒܪܙܝܐ ܕܕܫܡܢܗ. ܡܪܝܐ ܒܬ ܣܢܕ ܠܗ ܥܠ ܫܘܝܬܐ ܕܕܪܕ، ܟܠܗ ܫܘܝܬܐ ܡܘܕܪܘܟ ܒܡܪܥܗ. ܐܢܐ ܐܡܝܪܝ: ܝܐ ܡܪܝܐ، ܪܚܡ ܥܠܝ، ܒܣܡ ܓܢܝ، ܣܒܒ ܕܚܛܐ ܠܝ ܥܠܘܟ. ܕܫܡܢ̈ܝ ܟܐ ܐܡܪܝ ܣܪܝܬܐ ܥܠܝ: ܐܝܡܢ ܒܬ ܡܐܬ ܘܬܠܩ ܫܡܗ؟ ܘܐܢ ܐܬܐ ܠܚܙܝܐ ܐܠܝ، ܕܘܓܠܐ ܟܐ ܗܡܙܡ، ܠܒܗ ܟܐ ܓܡܥ ܥܘܠܐ ܩܐ ܓܢܗ، ܟܐ ܦܠܛ ܠܒܕܪ، ܟܐ ܗܡܙܡ. ܡܚܕܕܐ ܥܠܝ ܟܐ ܦܛܦܛܝ ܟܠܝܗܝ ܣܢܝܢ̈ܝ، ܥܠܝ ܟܐ ܚܫܒܝ ܒܝܫܬܐ ܐܠܝ. ܡܢܕܝ ܣܪܝܐ ܫܦܝܚܐ ܝܠܗ ܥܠܗ، ܘܟܕ ܕܡܟ ܠܐ ܡܙܝܕ ܠܩܝܡܐ. ܐܘܦ ܐܢܫܐ ܕܫܠܡܝ ܕܦܝܫ ܠܝ ܒܗܝܒܝ ܒܝܗ ܐܟܠܢܐ ܕܠܚܡܝ، ܡܘܪܡ ܠܗ ܥܠܝ ܥܩܒܐ. ܘܐܢܬ ܝܐ ܡܪܝܐ، ܪܚܡ ܥܠܝ ܘܡܩܡ ܠܝ ܘܦܪܥܢ ܠܗܘܢ. ܒܐܗܐ ܝܕܥ ܠܝ ܕܟܐ ܒܣܡܐ ܠܘܟ ܒܝܝ، ܣܒܒ ܕܠܐ ܡܪܡ ܩܠܐ ܕܫܡܢܝ ܥܠܝ. ܘܐܢܐ ܒܬܡܝܡܘܬܝ ܩܡ ܣܢܕܬ ܠܝ، ܘܢܨܒ ܠܘܟ ܐܠܝ ܩܡ ܦܬܘܟ ܠܥܠܡ. ܒܪܝܟܐ ܝܠܗ ܡܪܝܐ ܐܠܗܐ ܕܝܣܪܝܠ، ܡܢ ܥܠܡ ܘܗܠ ܥܠܡ. ܐܡܝܢ ܘܐܡܝܢ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ42. ܐܝܟ ܐܝܠܐ ܕܡܚܢܐ ܡܢ ܫܩܝ̈ܬܐ ܕܡܝ̈ܐ، ܗܕܟܐ ܓܢܝ ܡܚܢܘܝܐ ܝܠܗ ܡܢܘܟ ܐܠܗܐ. ܨܗܝܬܐ ܝܠܗ ܓܢܝ ܠܐܠܗܐ، ܠܐܠܗܐ ܚܝܐ. ܐܝܡܢ ܐܬܢ ܘܦܝܫܢ ܚܙܝܐ ܩܡ ܐܠܗܐ؟ ܗܘܐ ܠܗ ܐܠܝ ܕܡܥܝ̈ܬܝ ܠܚܡܐ ܐܝܡܡܐ ܘܠܝܠܐ، ܒܐܡܪܬܐ ܐܠܝ ܟܠ ܝܘܡܐ: ܐܝܟܐ ܝܠܗ ܐܠܗܘܟ؟ ܐܢܐ ܕܟܪܢ ܘܫܦܚ ܠܗ ܥܠܝ ܓܢܝ. ܕܥܒܝܪܝ ܓܘ ܓܡܥܬ، ܚܕܪܝ ܥܡܝܗܝ ܗܠ ܒܝܬܐ ܕܐܠܗܐ. ܒܩܠܐ ܕܬܫܒܘܚܬܐ ܘܬܘܕܝܬܐ، ܟܢܫܐ ܕܒܩܢܐ ܕܥܐܕܐ. ܩܡܘܕܝ ܡܘܟܦܬܐ ܝܘܬ ܓܢܝ، ܘܫܓܝܫܬܐ ܝܘܬ ܥܠܝ؟ ܣܦܘܪ ܠܐܠܗܐ، ܣܒܒ ܕܡܢܕܪܫ ܒܬ ܫܟܪܢܗ، ܦܘܪܩܢܐ ܕܦܬܗ. ܝܐ ܐܠܗܝ، ܥܠܝ ܓܢܝ ܡܘܟܦܬܐ ܝܠܗ. ܒܘܬ ܕܐܗܐ ܒܬ ܕܟܪܢܘܟ ܡܢ ܐܪܥܐ ܕܝܘܪܕܢܢ، ܘܚܪܡܘܢܝ̈ܐ ܡܢ ܛܘܪܐ ܕܡܨܥܪ. ܬܗܘܡܐ ܠܬܗܘܡܐ ܟܐ ܩܪܐ ܒܩܠܐ ܕܫܪܫܪܘܟ. ܟܠܝܗܝ ܡܚܫܘܠܘܟ ܘܠܦܘܟ ܥܠܝ ܥܒܝܪܘܢ. ܒܐܝܡܡܐ ܒܬ ܦܩܕ ܡܪܝܐ ܫܦܩܬܗ، ܘܒܠܝܠܐ ܬܫܒܘܚܬܗ ܥܡܝ، ܨܠܘܬܐ ܠܐܠܗܐ ܕܚܝܝ. ܒܬ ܐܡܪܢ ܠܐܠܗܐ ܩܝܝ: ܩܡܘܕܝ ܩܡ ܡܢܫܬ ܠܝ؟ ܩܡܘܕܝ ܠܒܝܫܐ ܟܘܡܐ ܚܕܪܢ ܒܡܠܝܨܬܐ ܕܕܫܡܢ؟ ܒܬܒܪܐ ܒܓܪܡܝ ܟܐ ܠܝܡܝ ܠܝ ܡܠܝܨܢ̈ܝ، ܒܐܡܪܬܝܗܝ ܟܠ ܝܘܡ: ܐܝܟܐ ܝܠܗ ܐܠܗܘܟ؟ ܩܡܘܕܝ ܡܘܟܦܬܐ ܝܘܬ ܓܢܝ، ܘܩܡܘܕܝ ܫܓܝܫܬܐ ܝܘܬ ܥܠܝ؟ ܣܦܘܪ ܠܐܠܗܐ، ܣܒܒ ܡܢܕܪܫ ܒܬ ܫܟܪܢܗ، ܦܘܪܩܢܐ ܕܦܬܝ ܘܐܠܗܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ43. ܕܘܢܝ ܐܠܗܐ، ܥܒܘܕ ܕܥܘܝ ܡܢ ܛܝܦܐ ܠܐ ܡܪܚܡܢܐ، ܡܢ ܐܢܫܐ ܕܦܠܡܐ ܘܥܘܠܐ ܦܨܬ ܠܝ. ܣܒܒ ܐܢܬ ܝܘܬ ܐܠܗܐ ܕܚܝܠܝ، ܩܡܘܕܝ ܡܘܚܦܠ ܠܘܟ ܐܠܝ؟ ܩܡܘܕܝ ܠܒܝܫܐ ܟܘܡܐ ܚܕܪܢ ܒܡܠܝܨܬܐ ܕܕܫܡܢ؟ ܫܕܪ ܒܗܪܘܟ ܘܣܪܣܬܘܬܘܟ، ܐܢܝ ܬܓܒܪܝ ܠܝ. ܡܝܬܝ ܠܝ ܠܛܘܪܐ ܕܩܘܕܫܘܟ ܘܠܡܫܟܢܘܟ. ܘܒܬ ܐܬܢ ܠܡܕܒܚܐ ܕܐܠܗܐ، ܠܟܣ ܐܠܗܐ ܚܕܘܬܐ ܕܦܨܚܬܝ. ܘܒܬ ܫܟܪܢܘܟ ܒܟܢܪܐ، ܐܠܗܐ ܐܠܗܝ. ܩܡܘܕܝ ܡܘܟܦܬܐ ܝܘܬ ܓܢܝ، ܘܩܡܘܕܝ ܫܓܝܫܬܐ ܝܘܬ ܥܠܝ؟ ܣܦܘܪ ܠܐܠܗܐ، ܣܒܒ ܡܢܕܪܫ ܒܬ ܫܟܪܢܗ، ܦܘܪܩܢܐ ܕܦܬܝ ܘܐܠܗܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ44. ܝܐ ܐܠܗܐ، ܒܢܬܝܬܢ ܫܡܥ ܠܢ ܒܒܘ̈ܬܢ ܗܘܩܐ ܠܗܘܢ ܐܠܢ، ܦܘܠܚܢܐ ܕܦܠܚ ܠܘܟ ܒܝܘܡܢܝܗܝ، ܒܝܘܡܢ̈ܐ ܩܕܝܡܝ̈ܐ. ܐܢܬ ܒܐܝܕܘܟ ܛܝܦ̈ܐ ܦܘܠܛܝ ܠܘܟ ܘܢܨܝܒܝ ܠܘܟ. ܥܒܕ ܠܘܟ ܣܪܝܬܐ ܠܡܠܬ̈ܐ ܘܡܪܘܚܝ ܠܘܟ. ܣܒܒ ܠܐ ܒܣܝܦܝܗܝ ܪܬ ܠܗܘܢ ܐܪܥܐ، ܘܕܪܥܢܝܗܝ ܠܐ ܦܘܪܩ ܠܗ ܐܠܝܗܝ. ܐܠܐ ܝܡܝܢܘܟ ܘܕܪܥܢܘܟ ܘܒܗܪܐ ܕܦܬܘܟ، ܣܒܒ ܕܒܣܡ ܠܗ ܠܘܟ ܒܝܗܝ. ܐܢܬ ܝܘܬ، ܐܢܬ ܡܠܟܝ، ܐܠܗܐ، ܦܩܕ ܦܘܪܩܢܐ ܕܝܥܩܘܒ. ܒܝܘܟ ܠܡܠܝܨܢ̈ܢ ܒܬ ܡܚܚ، ܒܫܡܘܟ ܒܬ ܕܫܕܫܚ ܠܩܝܡܢ̈ܐ ܥܠܢ. ܣܒܒ ܠܐ ܒܩܫܬܝ ܒܬ ܦܝܫܢ ܒܗܝܒܝ، ܘܣܝܦܝ ܠܐ ܦܪܩ ܠܝ. ܣܒܒ ܕܐܢܬ ܦܘܪܩܝ ܠܘܟ ܡܢ ܡܠܝܨܢ̈ܢ، ܘܣܢܝܢ̈ܢ ܡܘܢܟܦܝ ܠܘܟ. ܒܐܠܗܐ ܚܩܪܢ ܟܠܗ ܝܘܡܐ، ܘܠܫܡܘܟ ܠܥܠܡ ܒܬ ܫܟܪܚ. ܐܝܡܢ ܟܡܟܡ ܠܘܟ ܘܡܘܢܚܦܝ ܠܘܟ، ܘܠܐ ܦܠܛܬ ܒܚܝܠܘ̈ܬܢ. ܡܘܕܥܪܘܟ ܐܠܢ ܠܒܬܪܐ ܡܢ ܕܫܡܢ، ܘܣܢܝܢ̈ܢ ܣܠܒ ܠܗܘܢ ܩܐ ܓܢܝܗܝ. ܟܐ ܝܗܒܬ ܠܢ ܐܝܟ ܥܪ̈ܒܐ ܡܐܟܘܠܬܐ، ܘܓܘ ܛܝܦ̈ܐ ܩܡ ܒܪܒܙܬ ܠܢ. ܟܐ ܙܒܢܬ ܛܝܦܘܟ ܒܠܐ ܡܠ، ܘܠܐ ܡܙܝܕ ܠܘܟ ܒܛܝܡܝܗܝ. ܟܐ ܥܒܕܬ ܠܢ ܠܘܡܐ ܠܫܒܒ̈ܢ، ܡܣܚܪܬܐ ܘܠܘܡܐ ܠܐܢܝ ܕܝܢܐ ܚܕܪ̈ܘܢܢ. ܟܐ ܥܒܕܬ ܠܢ ܡܬܠܐ ܓܘ ܛܝܦ̈ܐ، ܫܝܫܬܐ ܕܪܫܐ ܓܘ ܡܠܬ̈ܐ. ܟܠܗ ܝܘܡܐ ܢܟܦܬܝ ܩܡܝ ܝܠܗ، ܘܢܟܦܬܐ ܕܦܬܝ ܩܡ ܟܣܝܐ ܠܝ، ܡܢ ܩܠܐ ܕܠܝܡܢܐ ܘܓܕܦܢܐ، ܡܢ ܩܡ ܕܫܡܢ ܘܫܩܠܢܐ ܕܬܘܠܐ. ܟܠܗ ܐܗܐ ܐܬܐ ܠܗ ܥܠܢ، ܘܠܐ ܢܫܐ ܠܢ ܐܠܘܟ، ܘܠܐ ܕܘܓܠ ܠܢ ܒܩܘܠܘܟ. ܠܐ ܕܥܪܗ ܠܒܬܪܝ ܠܒܢ، ܘܠܐ ܩܠܒ ܠܗ ܦܣܘܥܬܢ ܡܢ ܐܘܪܚܘܟ. ܕܛܒܝܚܝ ܠܘܟ ܒܕܘܟܬܐ ܕܫܩܠܐ، ܘܡܘܟܣ ܠܘܟ ܥܠܢ ܒܛܠܢܝܬܐ ܕܡܘܬܐ. ܐܢ ܢܫܐ ܠܢ ܫܡܐ ܕܐܠܗܢ ܘܦܪܣ ܠܢ ܐܝܕܬܢ ܠܟܣ ܐܠܗܐ ܢܘܟܪܝܐ، ܐܠܗܐ ܠܐ ܬܘܬܫ ܐܗܐ؟ ܣܒܒ ܗܘ ܟܐ ܝܕܥ ܛܫܝܬܐ ܕܠܒܐ. ܣܒܒ ܕܒܘܬ ܕܝܘܟ ܦܝܫܐ ܝܘܚ ܩܛܝܠܐ ܟܠܗ ܝܘܡܐ، ܦܝܫ ܠܢ ܚܘܫܒܢܐ ܐܝܟ ܥܪ̈ܒܐ ܕܦܪܡܬܐ. ܪܥܘܫ، ܩܡܘܕܝ ܛܠܬ، ܡܪܝܐ؟ ܦܘܫ ܪܥܝܫܐ، ܠܐ ܟܡܟܡܬ ܗܠ ܐܒܕ. ܩܡܘܕܝ ܦܬܘܟ ܛܫܬ ܠܗ؟ ܐܢܫ̈ܐ ܕܝܠܨܘܢ ܘܥܝܩܘܢ، ܣܒܒ ܕܟܦ ܠܗ ܠܥܦܪܐ ܓܢܢ، ܬܦܐ ܠܗ ܠܐܪܥܐ ܟܣܢ. ܩܘ ܠܗܝܪܬܐ ܐܠܢ، ܘܦܪܩ ܠܢ ܒܚܛܪ ܕܫܦܩܬܘܟ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ45. ܡܢܘܝܐ ܝܠܗ ܠܒܝ ܚܒܪܐ ܛܒܐ، ܒܐܡܪܐ ܝܘܢ ܐܢܐ ܦܘܠܚܢܝ ܠܡܠܟܐ. ܠܫܢܝ ܩܠܡܐ ܝܠܗ ܕܣܦܪܐ ܡܗܝܪܐ. ܒܘܫ ܫܦܝܪܐ ܝܘܬ ܡܢ ܒܢܝ̈ܢܫܐ، ܣܢܣܠܬܐ ܝܠܗ ܫܦܩܬ ܒܣܦܘ̈ܬܘܟ. ܒܘܬ ܕܐܗܐ ܩܡ ܒܪܟ ܠܘܟ ܐܠܗܐ ܠܥܠܡ. ܚܠܘܨ ܣܝܦܘܟ ܥܠ ܐܛܡܐ ܝܐ ܓܢܒܪܐ، ܚܩܪܘܟ ܘܙܪܝܦܘܬܘܟ، ܘܒܙܪܝܦܘܬܘܟ ܡܢܬܝ. ܪܟܘܒ ܒܘܬ ܗܓܬ ܕܣܪܣܬܘܬܐ ܘܡܟܝܟܘܬܐ ܘܙܕܝܩܘܬܐ، ܘܒܬ ܡܠܦܐ ܠܘܟ ܣܗܡܢܘܝܬ̈ܐ ܝܡܝܢܘܟ. ܓܪ̈ܘܟ ܚܪܝܦ̈ܐ ܝܢܐ، ܛܝܦ̈ܐ ܬܚܘܬܘܟ ܟܐ ܢܦܠܝ، ܒܠܒܐ ܕܕܫܡܢ̈ܐ ܕܡܠܟܐ. ܬܪܘܢܘܣܘܟ ܐܠܗܐ ܠܥܠܡ ܥܠܡܝܢ، ܩܛܝܐ ܕܕܘܙܘܬܐ ܩܛܝܐ ܕܡܠܟܘܬܘܟ. ܡܘܚܒ ܠܘܟ ܙܕܝܩܘܬܐ ܘܣܢܐ ܠܘܟ ܒܝܫܘܬܐ. ܒܘܬ ܕܐܗܐ ܩܡ ܡܫܚ ܠܘܟ ܐܠܗܐ، ܐܠܗܘܟ، ܒܡܫܚܐ ܕܚܕܘܬܐ ܙܘܕܐ ܡܢ ܚܒܪ̈ܘܬܘܟ. ܡܘܪܐ ܘܩܣܝܐ ܘܣܛܩܛܐ ܟܠܝܗܝ ܠܒܘܫܘܟ. ܡܢ ܗܝܟܠܐ ܕܓܪܡܦܝܠܐ ܣܝܡ̈ܐ ܩܡ ܡܚܕܝ ܠܘܟ. ܒܢܬ̈ܐ ܕܡܠܟ̈ܐ ܓܘ ܡܝܩܪܬܐ ܕܝܘܟ ܝܢܐ. ܟܠܝܬܐ ܝܠܗ ܡܠܟܬܐ ܒܝܡܝܢܘܟ ܒܕܗܒܐ ܕܐܘܦܝܪ. ܫܡܥܝ ܒܪܬܐ ܘܚܙܝ ܘܡܟܦ ܢܬܟܝ، ܘܢܫܝ ܛܝܦܟܝ ܘܒܝܬ ܒܒܟܝ. ܕܫܗܘܬ ܡܠܟܐ ܠܫܘܦܪܟܝ، ܣܒܒ ܕܗܘ ܝܠܗ ܡܪܟܝ ܘܣܓܘܕ ܐܠܗ. ܘܒܪܬܐ ܕܨܘܪ ܒܬ ܐܬܝܐ ܒܡܘܗܒܬܐ، ܦܬܟܝ ܒܬ ܒܥܝ ܕܘܠܬܡܢܕ̈ܐ ܕܛܝܦܐ. ܟܠܗ ܚܩܪܬܐ ܝܠܗ ܒܪܬܐ ܕܡܠܟܐ ܠܓܘܝܗܝ، ܡܢ ܙܩܘܪ̈ܐ ܕܕܗܒܐ ܠܒܝܫܬܗ. ܒܓܘܠ̈ܐ ܠܩܝܛ̈ܐ ܡܢܘܩܫ̈ܐ ܒܬ ܦܝܫܐ ܠܘܒܠܬܐ ܠܡܠܟܐ. ܒܬܘܠܬ̈ܐ ܕܒܪܗ ܘܚܒܪ̈ܘܬܗ. ܒܬ ܦܝܫܝ ܡܘܝ̈ܐ ܐܠܘܟ، ܟܐ ܦܝܫܝ ܠܘܒܠܐ ܒܚܕܘܬܐ ܘܦܨܚܬܐ. ܒܬ ܥܒܪܝ ܓܘ ܩܨܪܐ ܕܡܠܟܐ. ܡܒܕܠ ܕܒܒܘ̈ܬܘܟ ܒܬ ܗܘܝ ܒܢܘܢ̈ܘܟ، ܡܬܒܬ ܠܗܘܢ ܠܪ̈ܫܢܐ ܒܟܠܗ ܐܪܥܐ. ܒܬ ܡܕܟܪܢ ܫܡܘܟ ܒܟܠ ܕܪܐ ܘܕܪܐ. ܒܘܬ ܕܐܗܐ ܛܝܦ̈ܐ ܒܬ ܫܟܪܝ ܠܘܟ ܠܥܠܡ ܥܠܡܝܢ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ46. ܐܠܗܐ ܝܠܗ ܐܠܢ ܒܝܬ ܓܘܣܐ ܘܙܪܒ، ܗܝܪܬܐ ܝܠܗ ܓܘ ܐܘܠܨܢ̈ܐ ܒܟܠ ܥܕܢܐ. ܒܘܬ ܕܐܗܐ ܠܐ ܙܕܥܚ ܟܕ ܫܚܠܦܐ ܐܪܥܐ، ܘܟܕ ܫܫܝ ܛܘܪ̈ܢܐ ܒܠܒܐ ܕܝܡܬ̈ܐ. ܟܕ ܫܚܫܝ ܘܓܒܓܒܝ ܡܝ̈ܗ، ܪܬܪܬܝ ܛܘܪ̈ܢܐ ܒܪܝܡܬܗ. ܢܗܪܐ ܐܝܬ ܫܩܝܬ̈ܗ ܟܐ ܡܚܕܝ ܠܡܕܝܢܬܐ ܕܐܠܗܐ، ܩܘܕܫܐ ܕܡܫܟܢܐ ܕܥܠܝܐ. ܐܠܗܐ ܒܓܘܗ ܝܠܗ، ܠܐ ܫܫܐ. ܒܬ ܗܝܪܗ ܐܠܗܐ ܒܕܝܪܬܐ ܕܨܦܪܐ. ܫܓܫ ܠܗܘܢ ܛܝܦ̈ܐ، ܫܥܫ ܠܗܘܢ ܡܠܟܘ̈ܬܐ، ܝܗܒܠ ܠܗ ܩܠܗ، ܦܫܪܗ ܐܪܥܐ. ܡܪܝܐ ܨܒܐܘܬ ܥܡܢ ܝܠܗ، ܒܘܪܓܐ ܪܡܐ ܐܠܢ ܐܠܗܐ ܕܝܥܩܘܒ. ܬܝܡܘܢ ܚܙܝܡܘܢ ܦܘܠܚܢܐ ܕܡܪܝܐ، ܕܡܘܬܒ ܠܗ ܚܪ̈ܒܝܐ ܒܐܪܥܐ. ܟܐ ܡܫܠܐ ܦܠܫܐ ܗܠ ܡܪܙܐ ܕܐܪܥܐ، ܩܫܬܐ ܟܐ ܬܒܪ ܘܟܐ ܩܛܥ ܪܘܡܚܐ. ܡܪܟܒܬ̈ܐ ܟܐ ܡܩܕ ܒܢܘܪܐ. ܫܠܝܡܘܢ ܘܝܕܥܡܘܢ ܕܐܢܐ ܝܘܢ ܐܠܗܐ. ܒܬ ܦܝܫܢ ܡܘܪܡܐ ܓܘ ܛܝܦ̈ܐ، ܒܬ ܦܝܫܢ ܡܘܪܡܐ ܒܐܪܥܐ. ܡܪܝܐ ܨܒܐܘܬ ܥܡܢ ܝܠܗ، ܒܘܪܓܐ ܪܡܐ ܐܠܢ ܐܠܗܐ ܕܝܥܩܘܒ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ47. ܟܠܝܗܝ ܛܝܦ̈ܐ، ܡܚܝܡܘܢ ܟܦ̈ܐ، ܩܘܚܘܢ ܠܐܠܗܐ ܒܩܠܐ ܕܫܘܒܚܐ. ܣܒܒ ܡܪܝܐ ܥܠܝܐ ܨܡܢܐ ܝܠܗ، ܡܠܟܐ ܓܘܪܐ ܥܠ ܟܠܗ ܐܪܥܐ. ܒܬ ܙܒܛܢ ܛܝܦ̈ܐ ܬܚܘܬܢ، ܘܡܠܬ̈ܐ ܬܚܘܬ ܐܩܠܬ̈ܢ. ܒܬ ܓܒܐ ܩܬܢ ܡܝܪܬ ܟܪܘܬܢ، ܪܡܘܬܐ ܕܝܥܩܘܒ ܕܡܘܚܒ ܠܗ. ܣܩ ܠܗ ܐܠܗܐ ܒܩܘܚܬܐ، ܡܪܝܐ ܒܩܠܐ ܕܫܝܦܘܪܐ. ܙܡܘܪܘܢ ܠܐܠܗܐ، ܙܡܘܪܘܢ، ܙܡܘܪܘܢ ܠܡܠܟܢ، ܙܡܘܪܘܢ. ܣܒܒ ܕܡܠܟܐ ܕܟܠܗ ܐܪܥܐ ܐܠܗܐ ܝܠܗ. ܙܡܘܪܘܢ ܫܘܒܚܐ. ܒܥܒܕܐ ܝܠܗ ܡܠܟܘܬܐ ܐܠܗܐ ܥܠ ܛܝܦ̈ܐ. ܐܠܗܐ ܝܬܝܒܐ ܝܠܗ ܥܠ ܬܪܘܢܘܣ ܕܩܘܕܫܗ. ܡܥܩܘܠ̈ܐ ܕܛܝܦ̈ܐ ܓܡܝܥܐ ܝܢܐ، ܛܝܦܐ ܕܐܠܗܐ ܕܐܒܪܗܡ. ܣܒܒ ܕܐܠܗܐ ܝܢܐ ܡܛܠ̈ܐ ܕܐܪܥܐ. ܪܒܐ ܪܝܡܐ ܝܠܗ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ48. ܓܘܪܐ ܝܠܗ ܡܪܝܐ ܘܡܫܘܒܚܐ ܪܒܐ ܓܘ ܡܕܝܢܬܐ ܕܐܠܗܢ، ܛܘܪܐ ܕܩܘܕܫܗ. ܫܦܝܪܐ ܒܪܡܘܬܐ ܚܕܘܬܐ ܕܟܠ ܐܪܥܐ. ܛܘܪܐ ܕܨܗܝܘܢ ܓܒܢ̈ܐ ܕܓܪܒܝܐ، ܡܕܝܢܬܐ ܕܡܠܟܐ ܓܘܪܐ. ܐܠܗܐ ܒܩܨܪܗ ܡܘܕܥܐ ܠܗ ܓܢܗ ܐܝܟ ܓܘܣܐ. ܣܒܒ ܗܐ ܡܠܟ̈ܐ ܓܡܥ ܠܗܘܢ، ܥܒܝܪܗܘܢ ܡܚܕܕܐ. ܐܢܝ ܚܙܐ ܠܗܘܢ ܗܕܟܐ ܦܝܫ ܠܗܘܢ ܬܡܝܗ̈ܐ. ܫܥܫ ܠܗܘܢ ܠܙ ܠܗܘܢ ܠܥܝܪܩܐ، ܪܬܪܬܐ ܕܒܝܩܝ ܠܗ ܬܡܐ. ܚܒܠܗ ܐܝܟ ܝܠܕܬܐ، ܒܦܘܚܐ ܕܡܕܢܚܐ ܟܐ ܬܘܪܐ ܕܓܡܝ̈ܐ ܕܬܪܫܝܫ. ܕܐܟܝ ܕܫܡܥ ܠܢ ܗܕܟܐ ܚܙܐ ܠܢ، ܓܘ ܡܕܝܢܬܐ ܕܡܪܝܐ ܨܒܐܘܬ، ܓܘ ܡܕܝܢܬܐ ܕܐܠܗܢ. ܐܠܗܐ ܒܬ ܡܩܘܐ ܠܗ ܗܠ ܥܠܡ. ܬܘܚܡܢܢ، ܝܐ ܐܠܗܐ، ܒܘܬ ܛܝܒܘܬܘܟ ܒܓܘ ܕܗܝܟܠܘܟ. ܐܝܟ ܫܡܘܟ ܐܠܗܐ، ܗܕܟܐ ܝܠܗ ܬܫܒܘܚܬܘܟ ܥܠ ܡܪ̈ܙܢܐ ܕܐܪܥܐ. ܙܕܝܩܘܬܐ ܡܠܝܬܐ ܝܠܗ ܝܡܝܢܘܟ. ܚܕܐ ܛܘܪܐ ܕܨܗܝܘܢ، ܦܨܚܝ ܒܢܬ̈ܐ ܕܝܗܘܕܐ ܒܘܬ ܕܝܘܢܘܟ. ܚܕܘܪܘܢ ܠܚܕܪ̈ܘܢܐ ܕܨܗܝܘܢ ܘܚܕܪܝܡܘܢ ܠܗ. ܡܢܝܡܘܢ ܒܘܪܓܗ، ܡܬܒܘܢ ܠܒܘܟܘܢ ܠܫܘܪܗ، ܨܚܨܝܡܘܢ ܒܥܡܪܬܗ، ܩܕ ܗܩܝܬܘܢ ܠܕܪܐ ܐܚܪܢܐ. ܣܒܒ ܐܗܐ ܐܠܗܐ، ܐܠܗܢ ܝܠܗ ܠܥܠܡ ܥܠܡܝܢ، ܗܘ ܒܬ ܬܓܒܪܢ ܗܠ ܡܘܬܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ49. ܫܡܥܡܘܢ ܐܗܐ ܟܠܝܗܝ ܛܝܦ̈ܐ، ܗܒܠܘܢ ܢܬܐ ܟܠܝܗܝ ܥܡܪ̈ܢܐ ܕܒܪܝܬܐ، ܘܒܢܝ̈ ܐܕܡ ܘܒܢܝ̈ ܐܢܫܐ، ܡܚܕܕܐ ܕܘܠܬܡܢܕ ܘܡܣܟܢܐ. ܦܘܡܝ ܒܬ ܗܡܙܡ ܥܩܠܕܪܘܝܬ̈ܐ، ܘܗܓܝܬܐ ܕܠܒܝ ܦܪܡܝܬ̈ܐ. ܒܬ ܨܠܢ ܠܡܬܠ̈ܐ ܢܬܝ، ܘܦܬܚܢ ܒܟܢܪܐ ܩܨܡܬܝ. ܩܡܘܕܝ ܙܕܥܢ ܒܝܘܡܢ̈ܐ ܕܒܝܫܬܐ، ܟܕ ܥܘܠܐ ܕܨܝܕܢ̈ܐ ܕܥܩܒܝ ܚܕܪܝ ܠܝ. ܐܢܝ ܕܦܝܫܝ ܒܗܝܒܝ ܒܡܠܝܗܝ، ܘܒܒܘܫܝ ܕܕܘܠܬܝܗܝ ܟܐ ܫܘܗܪܝ. ܠܐܚܘܢܐ ܦܪܘܩܐ ܠܐ ܦܪܩ ܐܢܫܐ، ܠܐ ܝܗܒܠ ܠܐܠܗܐ ܦܘܚܠܗ، ܘܡܝܘܩܪܐ ܝܠܗ ܦܘܪܩܢܐ ܕܓܢܝܗܝ، ܘܟܐ ܫܠܐ ܠܥܠܡ، ܘܚܝܐ ܡܢܕܪܫ ܠܐܒܕ، ܠܐ ܚܙܐ ܚܪܒܐ. ܣܒܒ ܕܟܐ ܚܙܐ ܥܩܠܕܪ̈ܐ ܟܐ ܡܝܬܝ، ܡܚܕܕܐ ܢܙܢ ܘܐܗܡܩ ܬܠܩܝ ܘܫܒܩܝ ܠܐܚܪ̈ܢܐ ܡܠܝܗܝ. ܒܠܒܝܗܝ ܒܬܝܗܝ ܠܥܠܡ ܝܢܐ، ܒܝܬ ܡܥܡܪܝܗܝ ܠܕܪܐ ܘܕܪܐ. ܩܪܐ ܠܗܘܢ ܒܫܡܢܝܗܝ ܠܐܪ̈ܥܬܐ. ܘܒܪܢܫܐ ܒܐܝܩܪܐ ܠܐ ܐܪܩܠ، ܟܐ ܦܐܫ ܕܘܡܝܐ ܠܚܝܘܢ̈ܐ ܕܬܠܩܝ. ܐܗܐ ܐܘܪܚܝܗܝ ܐܗܡܩܘܬܐ ܝܠܗ ܐܠܝܗܝ، ܘܐܙܢ̈ܐ ܕܒܬܪܝܗܝ ܟܐ ܒܣܡܐ ܠܗܘܢ ܒܗܡܙܡܢܝܗܝ. ܐܝܟ ܥܪ̈ܒܐ ܠܫܝܘܠ ܡܘܬܒܐ ܝܢܐ، ܡܘܬܐ ܒܬ ܡܪܥܐ ܠܗܘܢ، ܘܒܬ ܚܟܡܝ ܒܝܗܝ ܬܪ̈ܘܨܐ ܒܨܦܪܐ، ܘܨܘܪܬܝܗܝ ܠܡܒܠܝܬܐ ܕܫܝܘܠ ܡܢ ܥܡܪܬܐ ܐܠܗ. ܐܚܟܝ ܐܠܗܐ ܒܬ ܦܪܩ ܓܢܝ ܡܢ ܐܝܕܐ ܕܫܝܘܠ، ܣܒܒ ܕܒܬ ܩܒܠ ܠܝ. ܠܐ ܙܕܥܬ ܟܕ ܗܘܐ ܕܘܠܬܡܢܕ ܐܢܫܐ، ܟܕ ܙܐܝܕ ܐܝܩܪܐ ܕܒܝܬܗ، ܣܒܒ ܕܒܡܘܬܗ ܠܐ ܫܩܠ ܟܘ ܡܢܕܝ. ܠܐ ܨܠܐ ܒܬܪܗ ܐܝܩܪܗ، ܟܕ ܠܓܢܗ ܒܚܝܘܗ ܟܐ ܒܪܟ ܗܘܐ، ܒܗܝ ܕܒܬ ܚܩܪܝ ܠܘܟ ܟܕ ܥܒܕܬ ܛܒܬܐ ܠܓܢܘܟ. ܐܬܬ ܗܠ ܕܪܐ ܕܒܒܘ̈ܬܗ، ܗܠ ܐܒܕ ܠܐ ܚܙܝ ܒܗܪܐ. ܒܪܢܫܐ ܒܐܝܩܪܐ ܘܠܐ ܦܪܡܐ، ܟܐ ܕܡܐ ܠܚܝܘܢ̈ܐ ܕܬܠܩܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ50. ܐܝܠ ܐܠܗܐ ܡܪܝܐ ܗܘܡܙܡ ܠܗ، ܘܩܪܐ ܠܗ ܠܐܪܥܐ ܡܢ ܙܪܩܐ ܕܫܡܫܐ ܗܠ ܓܢܝܐ. ܡܢ ܨܗܝܘܢ ܬܡܡܬܘܬܐ ܕܫܘܦܪܐ، ܐܠܗܐ ܠܘܓܠܓ ܠܗ. ܒܬ ܐܬܐ ܐܠܗܢ ܘܠܐ ܫܬܩ. ܢܘܪܐ ܩܡܗ ܒܬ ܐܟܠ، ܘܚܕܪ̈ܘܢܗ ܒܬ ܗܘܝܐ ܥܠ ܥܠܐ ܪܒܐ. ܒܬ ܩܪܐ ܠܫܡܝܐ ܡܥܠܠ، ܘܠܐܪܥܐ ܠܕܝܢܐ ܛܝܦ̈ܐ. ܓܡܥܡܘܢ ܠܟܣܠܝ ܛܒ̈ܝ، ܩܛܥܢ̈ܐ ܕܩܘܠܝ ܥܠ ܕܒܚܐ. ܘܡܕܥܝ ܫܡܝܐ ܙܕܝܩܘܬܗ، ܣܒܒ ܐܠܗܐ ܕܝܢܐ ܝܠܗ ܒܓܢܗ. ܫܡܥܝ ܛܝܦ̈ܝ ܘܒܬ ܗܡܙܡܢ، ܝܣܪܝܠ ܘܒܬ ܣܗܕܢ ܒܝܘܟ. ܐܠܗܐ ܐܠܗܘܟ ܐܢܐ ܝܘܢ. ܒܘܬ ܕܒܚܘܟ ܠܐ ܡܢܚܣܢܘܟ، ܘܕܒܚܘܟ ܡܘܩܕܐ ܠܒܪܩܘܠܝ ܕܐܝܡ. ܠܐ ܫܩܠܢ ܡܢ ܒܝܬܘܟ ܬܘܪܐ، ܡܢ ܓܘܡܢܘܟ ܢܪܝܐ. ܣܒܒ ܕܝܢܐ ܟܠܝܗܝ ܚܝܘܢ̈ܐ ܕܡܝܫܐ، ܪܙܩܐ ܒܛܘܪ̈ܢܐ ܕܐܠܦܐ. ܟܐ ܝܕܥܢ ܟܠܗ ܦܪܚܬܐ ܕܛܘܪ̈ܢܐ، ܘܓܘܓܢ̈ܐ ܕܕܫܬܐ ܥܡܝ ܝܢܐ. ܐܢ ܟܦܢܢ ܠܐ ܐܡܪܢ ܐܠܘܟ، ܣܒܒ ܕܝܝ ܝܠܗ ܒܪܝܬܐ ܘܡܠܝܘܬܗ. ܒܬ ܐܟܠܢ ܒܣܪܐ ܕܡܘܓ̈ܐ، ܘܕܡܐ ܕܢܪ̈ܝܐ ܒܬ ܫܬܢ؟ ܕܒܘܚ ܠܐܠܗܐ ܫܟܪܬܐ، ܘܬܡܡ ܠܥܠܝܐ ܢܕܪܘܟ، ܘܩܪܝ ܐܠܝ ܒܝܘܡܐ ܕܝܠܨܗ. ܒܬ ܡܚܠܨܢܘܟ ܘܡܝܩܪܬ ܠܝ. ܘܠܒܝܫܐ ܒܐܡܪܐ ܝܠܗ ܐܠܗܐ: ܡܐ ܠܘܟ ܠܗܩܘܝܐ ܩܢܘܢܝ ܘܫܩܠܬ ܩܘܠܝ ܒܦܘܡܘܟ؟ ܘܐܢܬ ܣܢܐ ܠܘܟ ܬܠܡܬܐ، ܘܪܘܦܐ ܠܘܟ ܗܡܙܡܢܝ ܒܬܪܘܟ. ܐܢ ܚܙܐ ܠܘܟ ܓܢܒܐ ܪܚܛ ܠܘܟ ܥܡܗ، ܘܥܡ ܓܝܪ̈ܐ ܝܠܗ ܣܗܡܘܟ. ܦܘܡܘܟ ܝܗܒܠ ܠܘܟ ܒܝܫܬܐ، ܘܠܫܢܘܟ ܟܐ ܡܠܚܡ ܦܠܡܐ. ܟܐ ܝܬܒܬ ܥܠ ܐܚܘܢܘܟ ܗܡܙܡܬ، ܥܠ ܒܪܘܢܐ ܕܝܡܘܟ ܟܐ ܝܗܒܬ ܒܘܚܬܢ. ܐܢܐ ܥܒܕ ܠܘܟ ܘܫܬܩ ܠܝ، ܚܫܒ ܠܘܟ ܗܘܝܐ ܒܬ ܗܘܢ ܐܝܟ ܕܝܘܟ. ܒܬ ܡܢܚܣܢܘܟ ܘܒܬ ܚܪܙܢ ܥܒܕܘܟ ܩܡ ܥܝܢܘܟ. ܕܦܪܡܝܡܘܢ ܐܗܐ ܢܫܝܢ̈ܐ ܕܐܠܗܐ، ܠܐ ܗܘܐ ܕܦܪܦܛܢ ܘܠܐ ܗܘܐ ܦܨܝܢܐ. ܕܒܚܢ̈ܐ ܕܫܟܪܬܐ ܟܐ ܡܝܩܪܝ، ܘܠܡܪܝܙܢܐ ܕܐܘܪܚܐ ܒܬ ܡܚܙܢ ܠܗ ܦܘܪܩܢܐ ܕܐܠܗܐ.